ຈຳວັດ ມື້ອື່ນເຊົ້າກໍຈັ່ງມາພໍ້ກັນ ຈົ່ງບິນທະບາດນະ. ແຕ່ຜູ້ປ່ວຍ ຜູ້ເວົ້ານີ້ກໍປ່ວຍຄືກັນເດ້ ທັງເຈັບແຂ້ວ ທັງເຈັບຂາ ເຈັບ ຢາກໍດີບໍ່ຄະ? ແຂ້ວບໍ່? ບໍ່ ມັນມາເຈັບມື້ເຊົ້າ ແຫ້ນເຂົ້າໂພດຫັ້ນນະ ເຂົ້າໂພດຫ່ຽວນະ ເຂົ້າໂພດຫຍັງ ເຂົ້າໜຽວບໍ່? ຄັນໄດ້ອອກຢູ່ກໍບໍ່ກ້າແຫ້ນນະ ຄັນໄດ້ອອກໜີແລ້ວແຫ້ນມັນກໍໜາວ. ພະພຸດທະເຈົ້າເພິ່ນຄືຫ້າມ ມັນພໍກະເທືອນ ເຂົາເຈົ້າກໍເລີຍບໍ່ປານເນາະ ສາມສີ່ຫຼອດ ເອີ້ນຫຼອດນັ້ນໜ້ອຍ ເອົາຫຼອດວ່າຊິແກະມັນບໍ່ໄດ້ ເລີຍເອົາແຂ້ວແຫ້ນມາແນງແຂ້ວຫ່າງຢູ່ ເຈັບຕື່ມບັດ ສົມນ້ຳໜ້າແຂ້ວວ່າຊັ້ນເນາະ. ກໍຍ້ອນພຸດທະເຈົ້າເພິ່ນຫ້າມ ໄອ້ຝືນເພິ່ນຊື່ໆດອກ ບໍ່ມີແມ່ອອກຢູ່ ກໍເລີຍຄິດວ່າບໍ່ເປັນຫຍັງ ອັນດັງສຸດໆເນາະ ຈຸບໆ ຫອຍຈູບກໍບໍ່ໃຫ້ ຈຸບໆເນາະ ຫ້າມທຳແກ້ມຕຸ້ຍ ຫ້າມດັງສຸດໆ ຈຸບໆ ແກ້ມຕຸ້ຍ ໂຍນຄຳເຂົ້າຂຶ້ນກໍມີ ເລຍມືກໍບໍ່ນີ້ ແຫ້ນກໍບໍ່ນີ້ດອກ ອັນໂຍມຢູ່ນີ້ລອງເບິ່ງຊື່ໆດອກ ບໍ່ໄດ້ແຫ້ນດົນລະ. ລະບຽບພະລາຊາເພິ່ນເລີຍງົດງາມເນາະ ພະພຸດທະເຈົ້າເພິ່ນມາບວດ ວ່າເພິ່ນບັນລຸທຳແລ້ວ ແຕ່ກ່ອນເປັນລາຊາ ຊົງພະນາມວ່າເຈົ້າຊາຍສິດທັດຖະເນາະ ເພິ່ນບັນລຸທຳ ເອີ້ນທຳມະລາຊານັ້ນນະ ລາຊາແຫ່ງທຳນັ້ນນະ. ສ່ວນສາລີບຸດກໍເປັນອີ່ຫຍັງ ເສນາບໍດີ ທຳມະເສນາບໍດີເນາະ ປະມານນີ້ລະ. ນີ້ຄືລະບຽບການຢູ່ ເພິ່ນກໍເລີຍເອົາມາແບບພະລາຊາ ເພາະຜູ້ມາບວດກໍມີທັງຕ່າງວັນນະເນາະ ທັງພະລາຊາ ທັງພາມ ກະສັດ ພາມ ແພດ ສູດ ຈັນທານ ມີຫຼາກຫຼາຍ. ພວກຈັນທານ ຫຼື ພວກສູດ ມັນລະບຽບບໍ່ຄ່ອຍຫຼາຍ ບໍ່ຄ່ອຍມີແລ້ວນະ ໂດຍສະເພາະຈັນທານກໍຊິຈັນຈຸບໆ ຈັບໆນະ ອັນເລຍມື ໂຍນຄຳເຂົ້າ ສຳປະປີເນາະ. ໄປເຫັນຢູ່ຄູ່ມື້ຍັງມີເດ້ ຈັນທານ ເຂົາເຈົ້າເທອາຫານໃສ່ຖາດນະ ນັ່ງລຽງກັນ ໂອ້ ສ່ຳເຈຍໄກ່ ເອີ້ນວ່າເຈຍໝາກໍໂພດເນາະ ສ່ຳເຈຍໄກ່ ເທລົງຖາດ ນັ່ງຮຽງກັນ ນັ່ງຮຽງກັນ ຄິດພໍ້ນຳແມ່ຊີ ເຈຍໝາເຈຍໄກ່ເນາະ ເທ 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 ລຽງ ເຂົາກໍນັ່ງຮຽງ ບໍ່ມີຊ້ອນເດ້ ໃຊ້ມືຈັບສາວໃຫ້ໃຜມັນຫັ້ນດອກ. ໂອ້ ກໍຍ້ອນພະພຸດທະເຈົ້າເພິ່ນມີລະບຽບວິໄນວ່າຫ້າມສັນເລຍມື ຕິດມືກໍເລຍນະ. ການແກ້ມຕຸ້ຍແກ້ມປຸ້ງ ດັງສຸດໆ ຊັດໆ ມີຄູ່ແນວ ຊ້ອນບໍ່ມີ ກິນຫັ້ນ ນອນຫັ້ນ ຂີ້ຫັ້ນ ຍ່ຽວຫັ້ນ. ໂອ້ ຜູ້ໃດເກີດເປັນຂໍທານອິນເດຍນີ້ ຖືວ່າໂຊກຮ້າຍເນາະ ໂຊກຮ້າຍຫຼາຍ ຕະລິຕົນ ນັ້ນລະ ເຂົາກໍເຈຍຈົນເຮົາບໍ່ກ້າເບິ່ງພຸ້ນລະ. ໄອ້ກູເຈຍໝູເຈຍໝາເນາະ ທາງເຮົາບໍ່ປານນັ້ນ ຍັງມີຊ້ອນຢູ່ແມ່ນບໍ່? ນັ້ນ ມີຫຼາຍວັນນະ ບາງຜູ້ໄປບວດນະ ຜູ້ໄປບວດໃນພຸດທະສາສະໜາ ເພິ່ນໃຫ້ສະຫຼາຍວັນນະຢູ່ແລ້ວແມ່ນບໍ່? ຄືໄປບວດຊິເປັນນັ້ນ ຈັນທານ ຫຼື ສູດນີ້ ຄັນບວດກ່ອນກະສັດນີ້ກະ ເພິ່ນໃຫ້ເຄົາລົບຕາມອາຍຸພັນສາເນາະ. ຄືຈັ່ງຊ່ວງອັນກະສັດອອກບວດຫຼາຍໆ ມີພະອານົນນະ ອະນຸລຸດທະ ມີຫຍັງ ເທວະທັດ ມີຫຍັງທີ່ໃຫ້ພະ ມີອຸບາລີ ມີອັນໃຫ້ສ້າງພູສານະ ບວດກ່ອນນະແມ່ນ ໃຫ້ໃຜ ອຸບາລີບໍ ທີ່ເປັນຊ່າງອັນ ຊ່າງຕັດຜົມເນາະ ຊ່າງຕັດຜົມບວດກ່ອນ ເພື່ອທີ່ໄດ້ລົດທິດຖິມານະຂອງກະສັດ ທິດຖິກະສັດ ທິດຖິພະມານະກະສັດ ເພິ່ນວ່າລະຍາກນະ ອັດສະມິມານະ ຖືຕົນຖືຕົວ ກັນກະເລີຍໃຫ້ອັນ ພະອຸບາລີ ແມ່ນຢູ່ຕົວະເນາະ. ເປັນຊ່າງຕັດຜົມບວດກ່ອນ ເພື່ອຈະໄດ້ລະລາຍມານະຂອງກະສັດ. ຜູ້ບວດກ່ອນກໍຖືວ່າເປັນພັນເຕ ບັດທີຫຼັງອາວຸໂສກໍກາບຜູ້ ເວົ້າງ່າຍໆ ກາບຄົນໃຊ້ເຈົ້າຂອງນະ ກາບຊ່າງຕັດຜົມນະບັດ ຕາມລຳດັບ. ນີ້ຄືລະບຽບການຢູ່ຂອງບັນພະຊິດ ບັນພະຊິດ ແລ້ວກໍເປັນສະມະນະ. ສະມະນະຖືວ່າສູງກວ່າບັນພະຊິດເນາະ. ຜູ້ທຳຮ້າຍສັດອື່ນຢູ່ ໄມ່ຊື່ວ່າເປັນບັນພະຊິດເລີຍ. ຜູ້ບຽດບຽນສັດອື່ນ ຜູ້ທຳສັດອື່ນໃຫ້ລຳບາກຢູ່ ໄມ່ຊື່ວ່າສະມະນະເລີຍເນາະ. ສະແດງວ່າຄັນຜູ້ເຮັດໃຫ້ຜູ້ອື່ນລຳບາກກໍບໍ່ເປັນສະມະນະ. ນັ້ນນະ ບວດແລ້ວກໍຢູ່ ຝຶກຫັດປະຕິບັດທຳລະບຽບແບບດຽວກັນ ແບບແຈກັນດອກໄມ້ນີ້ລະ ເຮົາເອົາດອກໄມ້ຫຼາກຫຼາຍສີແມ່ນບໍ່? ມີສີຂາວ ສີເຫຼືອງ ສີແດງ ເອົາມາໃສ່ແຈກັນລວມ ເບິ່ງແລ້ວກໍສວຍງາມ. ອີກແບບໜຶ່ງເພິ່ນວ່າລະບຽບວິໄນ ວິໄນນີ້ເໝືອນກັບຫ້ອຍດອກໄມ້ນະ ດອກໄມ້ຕ່າງກໍຕ່າງສີນະ. ພະພຸດທະເຈົ້ານີ້ວາງວິໄນໄວ້ ລະບຽບວິໄນເພື່ອເໝືອນກັບສ້າງອັນມາລາ ຫ້ອຍດອກໄມ້ເປັນພວງນະ ເປັນພວງ ກະເບິ່ງແລ້ວກະສວຍງາມ. ວິໄນກະຄືກັນ ຫຼາກຫຼາຍວັນນະມາບວດ ໃຫ້ຢູ່ໃນລະບຽບວິໄນ ໃຫ້ຢູ່ໃນພົມມາໄລ ມາຢູ່ໃນເຊືອກດຽວກັນນະ ອອກມາເປັນພວງມາໄລສວຍງາມ. ເບິ່ງແຈກັນນີ້ກໍໄດ້. ອັນມີຄົນຖາມວ່າ ດອກໄມ້ບູຊາອະໄລ? ເຮົາກໍວ່າບູຊາພະສົງ ພະອະລິຍະສົງ. ທຳໄມ ມີຄວາມໝາຍຢ່າງໃດ? ກໍບອກວ່າເໝືອນກັບດອກໄມ້ຫຼາກສີ ຕ່າງເຫຼົ່າຕ່າງກໍ ນຳມາໃສ່ແຈກັນ ກໍເຖິງຈະຫຼາກຫຼາຍສີກໍດູສວຍງາມ ເໝືອນອັນຄະລືຫັດຕ່າງວັນນະອອກບວດແລ້ວມາຢູ່ໃນລະບຽບວິໄນຂອງພະສຳມາສຳພຸດທະເຈົ້າ ກໍສວຍງາມ ฉัນນັ້ນ ມີฉัນໃດກໍฉัນນັ້ນ. ธູບລະບູຊາອະໄລ? ມີສາມດອກ ທຳໄມໄມ່ສີ່ດອກ ທຳໄມດອກດຽວ? ຖ້າເຂົາຖາມ ກໍບູຊາພະຄຸນຂອງພຸດທະເຈົ້າວ່າຊັ້ນເນາະ. ດອກທີໜຶ່ງກໍບູຊາພະມະຫາກະລຸນາທິຄຸນ. ທຳໄມໄມ່ມີເມດຕາ ໄມ່ມີເມດຕາທິຄຸນ? ກໍເພາະວ່າພຸດທະເຈົ້ານີ້ ພະສຳມາສຳພຸດທະເຈົ້າບັນລຸທຳແລ້ວນັ້ນນະ ມີແຕ່ໂປດເວໄນຍະສັດ ຊ່ອຍຄົນທີ່ວຽນວ່າຍຕາຍເກີດຢູ່ໃນວັດຕະສົງສານ. ຮອບພົມວິຫານນະທຳນີ້ ມັນຊິມີເມດຕາ ເຫັນບໍ່? ກະລຸນາ ມຸທິຕາ ອຸເບກຂາ. ເມດຕານີ້ໃຊ້ສະເພາະຜູ້ສະເໝີກັນ. ກະລຸນານີ້ໃຊ້ຜູ້ທີ່ຕ່ຳກວ່າເຮົາ. ມຸທິຕາໃຊ້ສຳລັບຜູ້ສະເໝີກັນ. ອຸເບກຂາໃຊ້ຜູ້ໄດ້ຮັບກຳຂອງຕົນເອງທີ່ກະທຳ, ກຳຄືການກະທຳທີ່ຕົນກະທຳແລ້ວນັ້ນນະ. ອຸເບກຂາແປວ່າເຂົ້າໄປຈ້ອງດູ ເສີຍມອງຫັ້ນນະ. ບໍ່ແມ່ນຊ່ອຍຕະພຶດຕະພື ບໍ່ແມ່ນຊ່ອຍດ້ວຍຄວາມຮັກ ອະຄະຕິສີ່ນະ ໂທສາຄະຕິ ໂມຫາຄະຕິ ສັນທາຄະຕິ ພະຍາຄະຕິ ບໍ່ມີ ບໍ່ລຳອຽງ ບໍ່ລຳອຽງເພາະຮັກ. ບາງຄົນຮັກກັນກໍເລີຍຊ່ອຍແມ່ນບໍ່? ຈັກຜິດຈັກຖືກ ບາງຄົນຊັງກັນ ຕັດສິນຄະດີຄວາມ ແມ່ນເຂົາຖືກ ຕັດສິນໃຫ້ຜິດ ເພາະວ່າລຳອຽງເພາະໂທສາ ເພາະຊັງ ພະຍາຄະຕິ ເພາະກົວ ເຂົາຜິດຢູ່ກະຕັດສິນໃຫ້ເຮົາຜິດນີ້ ເຮົາອອກຄຸກມາລະລະວັງເດີ ຊິລ້າງໂຄດນີ້ ກົວ ເລີຍຕັດສິນໃຫ້ເຂົາຖືກຈັ່ງຊີ້ນະ. ລຳອຽງເພາະກົວ ໂມຫາຄະຕິ ລຳອຽງເພາະຫຼົງ ຫຼົງ ອາດຈະຫຼົງໃນລາບຍົດສັນລະເສີນ ຜູ້ນັ້ນມີອັນອິດທິພົນນະນະ ລາບໃຫ້ຍົດ ເຂົາຜິດປານໃດກໍເຮັດໃຫ້ມັນຖືກໄດ້ນະ ນັ້ນ ແຕ່ພະພຸດທະເຈົ້ານີ້ບໍ່ມີອະຄະຕິ. ສີ່ນະ ຄັນເພິ່ນຊ່ອຍໄດ້ກະ ຄັນເພິ່ນຊ່ອຍໄດ້ຄູ່ແນວກະຄົງຊິບໍ່ມີຜູ້ຕົກນະລົກເນາະ. ສິ່ງທີ່ເພິ່ນຊ່ອຍບໍ່ໄດ້ຄືປັນຍາ ກຳຂອງແຕ່ລະຄົນເຮັດມາບໍ່ຄືກັນນະ ແມ່ນບໍ່? ປັນຍາກະໄປໃຫ້ບໍ່ໄດ້ນະ. ຈຳເພິ່ນວ່າຫຍັງ ມີຜູ້ໄປຖາມເພິ່ນນະ ພະພຸດທະເຈົ້ານີ້ຄືວ່າເກັ່ງນີ້ ຄືບໍ່ສອນໃຫ້ຄົນບັນລຸທຳໄດ້ເບິດນະ? ພາສາຫຍໍ້ ພາມໄປຖາມເພິ່ນນະ ເພິ່ນກໍເລີຍວ່າ ແລ້ວພາມລະ ຮູ້ຈັກຄູ່ແນວບໍ່? ທາງໄປສາວັດຖີ ທາງໄປໂກສຳພີນີ້ຮູ້ບໍ່? ຮູ້ວ່າຊັ້ນ. ແລ້ວຄົນທີ່ມາຖາມພາມນີ້ ເຂົາໄປຮອດຈຸດໝາຍປາຍທາງເບິດບໍ່? ບາງຄົນກໍຮອດ ບາງຄົນກໍບໍ່ຮອດ. ເປັນຫຍັງລະ? ເພາະວ່າຄົນທີ່ເຂົາຮອດຄືເຂົາໄປຕາມທີ່ຂ້າພະເຈົ້າບອກ, ຄົນທີ່ບໍ່ຮອດຄືເຂົາບໍ່ໄປຕາມທີ່ຂ້າພະເຈົ້າບອກ. ແລ້ວພາມນີ້ໄດ້ບອກເຂົາຖືກທຸກຄົນບໍ່? ຖືກ ເພາະວ່າເຄີຍໄປແລ້ວ. ທີ່ເຂົາໄປບໍ່ຮອດ ເພາະວ່າເຂົາບໍ່ເດີນຕາມທີ່ບອກ. ຕະຖາຄົດກໍຄືກັນ ເພິ່ນວ່າ ຂາຕາໂຣ ຕະຖາຄະຕາ ພະຕະຖາຄົດນີ້ເປັນຜູ້ຊີ້ທາງ ສ່ວນການເດີນທາງເປັນໜ້າທີ່ຂອງເທີທັງຫຼາຍ ເວໄນຍະສັດທັງຫຼາຍ ແບບດຽວກັບພາມນັ້ນລະ. ເຮົາເປັນຜູ້ຊີ້ທາງ ແມ່ນຊິຊີ້ຈົນມືຂາດ ຄັນເຂົາບໍ່ຍ່າງຕາມກໍບໍ່ຮອດ. ພາມກໍເລີຍ ໂອ້ ແມ່ນອີ່ຫຼີ ແມ່ນເນາະ. ຄືຈັ່ງມີໝູ່ເຮົາບໍ່ຄືກັນ ບາງຄົນໄດ້ໜ້ອຍ ບາງຄົນໄດ້ຫຼາຍ ບາງຄົນບັນລຸທຳ ບາງຄົນກໍບໍ່ເຖິງທຳ ຊ້ຳບໍ່ໜຳ ຮ້າຍກັນຈ້ອຍ ຈັ່ງຊີ້ກໍມີ ນັ້ນ ມັນບໍ່ຄືກັນ ເພິ່ນວ່າ. ຜູ້ຊີ້ກໍຊີ້ທາງ ບ່ອນວ່າຊີ້ບໍ່ຖືກ ກໍຍັງພຸ້ນເດີກຸສຸມວ່າຊັ້ນ ພຸ້ນເດີຍະໂສວ່າຊັ້ນ. ບາງຄົນກໍໄປຮອດແມ່ນບໍ່ ຄັນເຂົາໄປຕາມເຮົາບອກນະ. ນີ້ລະ ພຸດທະເຈົ້າຄືກັນ ເລື່ອງເມດຕາ ກະລຸນາ ມຸທິຕາ ອຸເບກຂານີ້ ເພິ່ນໃຊ້ ເພິ່ນວ່າໃຫ້ໃຊ້ໃຫ້ຖືກກັບຄົນ ແລ້ວກໍປະຕິບັດໃຫ້ມັນເກີດດຸນຍະພາບ ຄືເກີດບາລານ ໃຫ້ມັນຄົບ ໃຫ້ຄົບທັງສີ່ຂໍ້ນະ. ຄັນໃຊ້ບໍ່ຄົບທັງສີ່ຂໍ້ນີ້ ຊິບໍ່ຈະເລີນ ອາດຊິເສື່ອມໄດ້. ຄືຈັ່ງເຮົາຫຍັງບໍ່ຫຍັງກະເມດຕາຢ່າງດຽວຈັ່ງຊີ້ນະ ລືມຂໍ້ອຸເບກຂາໄປ. ອັນເທື່ອມັນລັກລົດຈັກກະຍານມາ ລົດໃຫຍ່ມາ ບັດເປັນພີ່ນ້ອງເຮົາ ຊ່ອຍແດ່ເດີຫຼວງພໍ່ ແມ່ນຫຍັງລະ ລັກຈັກກະຍານເຂົາມາ. ເອົ້າ ຈັກກະຍານມັນຜິດຢູ່ແລ້ວ ລັກ ໂອ້ຍ ຜິດໜ້ອຍໆ ຊ່ອຍແດ່ວ່າຊັ້ນ. ຄັນຫຼວງພໍ່ໃຈອ່ອນ ເອົາ ຊ່ອຍກໍຊ່ອຍວ່າຊັ້ນ ນັ້ນເອົາໄປລີ້ໄວ້ຫັ້ນເດີ ເຂົາພຽງຫັ້ນ ເຂົານຳມາເຫັນແມ່ນບໍ່? ນຳມາເຫັນ ກໍຈັບທັງຜູ້ຊ່ອຍ ທັງຜູ້ຊ່ອຍອາດບໍ່ຈັບນະ ແຕ່ວ່າເສຍທຳນະ ຄວາມໝາຍ ເສຍທຳ ບໍ່ຮັກສາທຳ. ຄັນບໍ່ແມ່ນພີ່ນ້ອງເຈົ້າຂອງ ບໍ່ຊ່ອຍ ຈ້ອຍ ເອີ້ນຕຳຫຼວດມາ. ແນ່ ເລື່ອງເມດຕາເພິ່ນວ່າມີອຸເບກຂານຳ. ຄັນມີແຕ່ເມດຕາ ບໍ່ມີອຸເບກຂາຕໍ່ປັນຍາ ເຮັດໃຫ້ຄົນອ່ອນແອບາດເນາະ ຄືຈັ່ງເຮົາເຫັນນີ້ລະ ເຂົ້າບໍ່ມີກິນເຮົາກໍມາເອົາ ນ້ຳບໍ່ມີເອົາ ເງິນບໍ່ມີເອົາ ກາຍເປັນຄົນອ່ອນແອກໍມີບາດ. ນີ້ເພິ່ນວ່າເມືອງໄທນີ້ເສຍໝ່ອງນີ້ ເສຍໝ່ອງວ່າບໍ່ມີອຸເບກຂານະ. ທາງເມືອງນອກເພິ່ນເນັ້ນສະເພາະອຸເບກຂາບາດ ອັດຕາຫິ ອັດຕະໂນ ນາໂຖ ແມ່ນບໍ່? ເຈົ້າບໍ່ເຮັດ ເຈົ້າກໍບໍ່ໄດ້ກິນ ແມ່ນບໍ່? ມັນເປັນເລື່ອງຂອງຂ້ອຍ ຊິໄປຊ່ອຍຈັ່ງໃດ ແລ້ວຂ້ອຍກໍເມື່ອຍພໍແຮງຈັ່ງຊີ້ນະ ກໍເລີຍກາຍເປັນສັງຄົມຄຽດນັ້ນນະ ເຂົາເອີ້ນສັງຄົມຄຽດ ຖືກກົດດັນ ຖືກຄວາມຄຽດ ເຫັນແກ່ຕົວນັ້ນນະ. ຄັນໃຊ້ຕົວອຸເບກຂາກໍໄດ້ ບໍ່ມີເມດຕາ ຕົວໃຜຕົວມັນບາດ ໃຜດີໃຜໄດ້ ໃຜເກັ່ງໃຜຢູ່ ອ່ອນແອກໍຢູ່ບໍ່ໄດ້ຈັ່ງຊີ້ນະ ກາຍເປັນສັງຄົມຄຽດ ແມ່ນບໍ່? ບໍ່ຄ່ອຍມີຄວາມສຸກນີ້ກໍໄດ້. ເນັ້ນເມດຕາກໍເຮັດໃຫ້ຄົນອ່ອນແອ ຄັນເນັ້ນສະເພາະອຸເບກຂາ ເຮັດໃຫ້ຄົນເຫັນແກ່ຕົວ. ເຮັດຈັ່ງໃດບາດ ມັນຈັ່ງຊິພໍດີ ໃຫ້ມັນຄົບນະ. ກະລຸນາຄືກັນ ນີ້ລະຈັ່ງວ່າເຮົາເວົ້າເລື່ອງອັນ ພະມະຫາກະລຸນາທິຄຸນນັ້ນນະ ທູບສາມດອກ ພະມະຫາກະລຸນາທິຄຸນ ບໍລິສຸດທິຄຸນ ພະຫຍັງອີກ ປັນຍາທິຄຸນ ບໍລິສຸດທິຄຸນ ມະຫາກະລຸນາທິຄຸນເນາະ ທູບສາມດອກ. ຖ້າມີຜູ້ຖາມວ່າ ທູບສາມດອກຄືມີຄວາມໝາຍຢ່າງໃດນະ? ຖ້າສົບຄືດອກດຽວ ເພາະວ່າໜຶ່ງດຽວຄືຕາຍ. ເຈົ້າຊິລວຍຊິສວຍກໍໄປສູ່ຈຸດດຽວກັນ. ນັ້ນລະ ຄວາມໝາຍມີຈັ່ງຊັ້ນນະ. ຖ້າເຂົາຖາມ ມີແຕ່ດອກດຽວ ໝາຍຄວາມວ່າຈັ່ງໃດ? ຈັກ ຢ່າວ່າ ຄືບໍ່ຈັກ ຫຼວງພໍ່ບໍ່ເຄີຍບອກວ່າ ບໍ່ໄດ້ຍິນນະ ມາເພິ່ນຄືເວົ້າດູຢູ່ ກູຄາຫຼັບ ປານໃດ ຫຼືກູລືມມັນເນາະ. ອັນນັ້ນໂລດ ປານໃດວ່າ ສ່ຳນັ້ນ ຫຼານກັບຍາຍເນາະ ອິມິນາປຸນຍະກຳເມນາ ໝູ່ພັນກັນ ມຸບມິບມຸບມິບ ແມ່ນບໍ່? ເອົາອີ່ຫຍັງແມ່ໃຫຍ່ ຢ່າປາກ ອອກສາລາຈັ່ງຖາມ. ອອກໄປສາລາບັດ ຕອນກວດນ້ຳ ຫຼວງພໍ່ ອິມິນາປຸນຍະກຳເມນ ເຈົ້າວ່າມຸບມິບມຸບມິບປາກ ເວົ້າມຸບມິບມຸບມິບນຳໝູ່ ໝາຍຄວາມວ່າຈັ່ງໃດ? ໂອ້ຍ ເຂົາວ່າກູມຸບມິບມຸບມິບ ກູກໍວ່າໄປ ກູກໍບໍ່ຮູ້ຄືກັນເນາະ. ເຫັນຜູ້ຢູ່ຂ້າງໆ ມຸບມິບມຸບມິບ ກູກໍມຸບມິບມຸບມິບໄປນຳເຂົາ ເພິ່ນວ່າ. ນີ້ລະ ຕ້ອງມີຄວາມໝາຍຢູ່ແຕ່ລະຢ່າງເນາະ. ພະມະຫາກະລຸນາທິຄຸນ ຖ້າເຂົາຖາມນັ້ນນະ ຄືບໍ່ເມດຕາທິຄຸນນັ້ນນະ ກໍພະພຸດທະເຈົ້າເພິ່ນຢູ່ສູງສົ່ງແລ້ວນະ ເພິ່ນຊ່ອຍສັດໂລກໃຫ້ອອກຈາກວັດຕະສົງສານຢ່າງດຽວນະ ບໍ່ແມ່ນຢ່າງດຽວ ກໍຄອບຄຸມຄືເກົ່າລະ ເພາະວ່າປັນຍາ ສິນ ສະມາທິ ປັນຍາ ກໍຢູ່ຫັ້ນເນາະ ພຽງແຕ່ວ່າຄວາມໝາຍຕົວນີ້ນະ ມະຫາກະລຸນາທິຄຸນ ບໍລິສຸດທິຄຸນ ໝົດຈົດຈາກກິເລດເຄື່ອງເສົ້າໝອງ ເພິ່ນບໍ່ມີຊ່ອຍເພາະວ່າກົວ ເພາະຮັກ ເພາະຊັງ ເພາະຫຼົງນີ້ບໍ່ມີເລີຍ. ຈັ່ງວ່າພະຫັດຂອງເພິ່ນນີ້ສະເໝີກັນ ເຫັນພະພຸດທະຮູບບາງໝ່ອງເພິ່ນຕ້ອງງົງ ນີ້ຄືພຽງກັນ ໝາຍຄວາມວ່ານີ້ ຄືນັ້ນລະ ບໍ່ມີອະຄະຕິທັງສີ່ນັ້ນນະ ບໍ່ມີຄະຕິ ບໍ່ມີໂທສາຄະຕິ ໂມຫະຄະຕິ ພະຍາຄະຕິ ສັນທາຄະຕິ ບໍ່ມີຄວາມລຳອຽງ ເພາະຮັກ ເພາະຊັງ ເພາະກົວ ເພາະຫຼົງ ນັ້ນລະຄວາມໝາຍ. ຫູນີ້ຄືຍານ ທາງຫຼັງ ເຫັນຫຍັງຄືຍານ ຜູ້ໃດເດັງ ໜັກແໜ້ນ ພະໄທໜັກແໜ້ນ ບໍ່ຫວັ່ນໄຫວ ຂຸນເຂົາໄມ່ສະເທືອນເພາະແຮງລົມ ฉัນໃດ ບັນດິດຍ່ອມໄມ່ຫວັ່ນໄຫວເພາະຄຳນິນທາສັນລະເສີນ ฉัນนั้นເນາະ. ເຂົາຊິດ່າຊິວ່າເພິ່ນກໍມີແຕ່ເມດຕານະ ປັນຍາເມດຕາ. ພະອານົນຕອນບໍ່ທັນບັນລຸທຳ ໜີເຖາະພະເຈົ້າຂ້າ ໜີໄປຢູ່ໃສເນາະ. ຂອງເຮົານີ້ຖືຄ້ອນແລ້ວແຫຼະ ຂະໜາດຕິດຊ້າງ ຮະ ນະ ຕິດຊ້າງມາບວດຢູ່ນຳຫຼວງພໍ່ຄືກັນນະ. ໄອ້ຮອດຮຽນໄປລັດໝາເຫົ່ານັ້ນ ຕົວຢູ່ຫັ້ນ ຮຽນໄວກອນມາຂ້າງກັນ ອອກມາມັນໄດ້ເຫົ່າ ເຫົ່າຢູ່ຫັ້ນ. ເຫົ່າ ຫຼວງພໍ່ກໍບອກວ່າໃຫ້ໄລ່ເອົາ ໃຫ້ໄລ່ເອົານະ. ມື້ສອງໄປອີກ ໄລ່ມັນແຮ່ງເຫົ່າບັດ ເຊົາຫາຄ້ອນ ຊິຂ້າໝາເຂົາເຈົ້າ ໂອ້ຍ ວ່າຊັ້ນລະ. ຕອນອຸ້ມບາດອອກມາຈາກວັດ ຄືຊົງຄືສິດຕະຖາຄົດຢູ່ພຸ້ນນະ. ໃຄບໍ່ວ່າ ເພິ່ນບໍ່ວ່າ ບໍ່ຈັກລູກສິດພະພຸດທະເຈົ້າ ບໍ່ໃຄບໍ່ວ່າ ແບບພະທຸດົງບາງໝ່ອງປູຫຼາ ໃສ່ແວ່ນຕາດຳນັ້ນນະ ລົງຈາກເຂົາມາບິນທະບາດແຕ່ເຊົ້າ ໝາມັນເຫົ່າວ່າຊັ້ນ ຖືຄ້ອນໄລ່ມັນ ບໍ່ຈັກສິດຕະຖາຄົດບໍ່ວ່າຊັ້ນ. ເພິ່ນວ່າ ຊົງອຸ້ມບາດນັ້ນທີແລກ ມັນກໍຄືຢູ່ສິດຕະຖາຄົດ ຕອນຖືຄ້ອນໄລ່ມັນບໍ່ຄືວ່າຊັ້ນ. ແທນທີ່ຊິເມດຕາມັນເນາະ ຄາຖາຊີ້ມັນກໍໄດ້ຕົວະ ອະສຸນະໂກ ອະລັນຍະຫຸ ມັນກໍຢູ່ແລ້ວ. ໄດ້ຜົນ. ປີໃດທີ່ແມ່ອອກເອົາໄປໃຊ້ ຫຼວງພໍ່ໃຫ້ໄປໃຊ້ປີໃດ? ແມ່ໃຫຍ່ແມວ ຮະ ນີ້ ແມ່ໃຫຍ່ແມວຕື່ນບໍ ມັນມາແຮງ ໂຄ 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 ໝາມັນກໍຕື່ນເພາະໝານະ. ໂອ້ ຄາຖາຫຼວງພໍ່ຂັງ ບໍ່ຂັງເລີຍ ມັນກໍຕື່ນວ່າຊັ້ນ. ຕິດຊ້າງ ຖືຄ້ອນໃສ່ ແນວມັນນີ້ເນາະ ຖືໃສ່ມັນກໍແຮງໄລ່ແຮງເຮົາແຫຼະ. ຄັນເຮົາບໍ່ຄິດວ່າຊິບຽດບຽນ ມັນກໍຊື່ໆເດ້ ເຮັດຫຼວງພໍ່ກໍຊື່ໆ ແບບພະທຸດົງ ຮະ ນີ້ລະ ມັນແຮງຈຳ ເຫັນມັນແລ່ນໃສ່ໂລດນະ. ແມ່ນ ຕະກີ້ເອົາເລື່ອຍຢູ່ເນາະ. ລາງເທື່ອກໍແຖວເຮືອນອັນ ເວທີບໍ ຈັ່ງຊີ້ ໄລ່ຍາຍແປ້ງ ຈົນວ່າລົດລົ້ມ ກັດອັນ ຫຼວງພໍ່ໄດ້ເສຍ ພຸ້ນນະ ຫຼວງພໍ່ໄດ້ເສຍໃຫ້ 1000 ເສຍໃຫ້ແມ່ອອກໄປສີດຢາ 1000 ແຕ່ວ່າເຈົ້າຂອງເຂົາຈັກເສຍຫຼືບໍ່ເສຍ. ຍັງວ່າ ກໍຊິເສຍໃຫ້ ມາຈັງຫັນຢູ່ຄູ່ມື້ນະ. ເຈົ້າຂອງໝາເຂົາກໍ ບໍ່ແມ່ນເຈົ້າຂອງໝາກໍໄດ້ເສຍ 1000 ເນາະ ວ່າຊັ້ນເນາະ. ແຕ່ລູກໄປສີດຢາ ຫຼວງພໍ່ກໍເຄີຍຖືກຄືກັນ ຕານ້ອຍ 14 ເຂັມພຸ້ນລະ. ເຂົາວ່າໝາບ້ານະ ກໍເລີຍໄປສີດໄວ້. ໝໍໜຶ່ງຫັ້ນສີດໄດ້ 12 ເຂັມ ມັນລອຍໜີກໍບໍ່ເປັນຫຍັງເດ້ລະ. ຫຼວງພໍ່ເພິ່ນບໍ່ໜີແຫຼະ ພໍສີດລຽງກັນ ເຂົາວ່າກັນຂາດມື້ໜຶ່ງຕ້ອງເລີ່ມໃໝ່ວ່າຊັ້ນ. ໂອ້ຍ ສີດຈົນສະບືຕູນເບິດນະ ຈົນຈຳອັນນັ້ນ ຕະກີ້ເຂົາເອີ້ນອະນາໄມເນາະ ຄູ່ມື້ກໍ ລພສຕ ບໍ ນັ້ນລະ ຈົນຈຳໜ້າຜູ້ສີດຢາໃຫ້ໄດ້. ແພດຜັນວ່າຊັ້ນ ເອີ້ນແພດຜັນ ຢູ່ຄຽມໂຮງຮຽນພຸ້ນນະ ເລີງພຸ້ນນະ ອຳເພີເລີງ ບ້ານສັງມິງ ໂຮງຮຽນມິດຕະພາບທີ 191 ນັ້ນລະ ບ້ານສັງມິງ ຫຼາຍບ້ານນີ້ໄປເຂົ້າລວມກັນຫັ້ນ. ປົກກະຕິກັນຢູ່ສະເພາະບ້ານເຈົ້າຂອງຮອດ ປ.4 ດອກ ນັ້ນລະ ໄດ້ຂີ່ຈັກກະຍານ ມີໝູ່ຫຼາຍເບິດຕຳບົນໄປເຂົ້າຫັ້ນ. ໂຮງຮຽນສັງມິງມິດຕະພາບທີ 191 ພວກໃດໄປສ້າງໃຫ້ບຸ ອາເມລິກາບໍ ຫຼືຈັ່ງໃດ ຫຼືຄົນໄທດອກເນາະ ຈັ່ງໃດຄື 191 ນີ້ກໍໄດ້ ລືມປະຫວັດ ລຳດັບບໍ ໂຮງຮຽນສັງມິງມິດຕະພາບ ມັນກ່ຽວກັບຫຍັງ? ລັດຖະບານໄທບໍ ຫຼືມີລັດຖະບານອື່ນມາສະໜັບສະໜູນບໍ? ຂະໜາດຈົບຈາກຫັ້ນກໍຍັງບໍ່ທັນໄດ້ຖາມຄູໃຫຍ່ຢູ່ນີ້ ຫຼວງພໍ່ກໍໄດ້. ເອົາ ເປັນຄວາມຜິດຂອງຫຼວງພໍ່ ມັນຫ້ອງກະຄຶດພໍ້ນະ ສີດຢາຢູ່ຫັ້ນ ຈົນສະບືຕູນນະ. ນີ້ເລື່ອງໝາວໍ້ນະ. ບໍ່ໄດ້ເປັນດັອກເຕີນຳເຂົາ ເພາະວ່າໄດ້ເປັນແຕ່ຕອນສີດຢາແລ້ວ. ຢາກເປັນຄູແທ້ໆເດ້ຕອນນັ້ນ. ອັນນັ້ນລະ ວາດສະໜາ ເຂົາສີດຢາໃຫ້ ເລີຍບໍ່ໄດ້ເປັນຈ້ອຍ ພໍອົບພະຍົບມາພີ້ກ່ອນ. ເອົາ ຊິວ່າຫຍັງຄືໂງ່ມັນນີ້ ເລື່ອງອະຄະຕິເນາະ. ນັ້ນລະ ຄິດໄດ້ເລື່ອງໃດກໍເວົ້າໄປສູ່ກັນຟັງລະ ເຮົາບໍ່ຖືວ່າຊີຣຽສດອກ ຟັງໄວ້ ຫຼືຜູ້ຟັງຊີຣຽສຢູ່ບໍ່ເນາະ? ຜູ້ເວົ້າບໍ່ຢາກໃຫ້ຊີຣຽສປານໃດ ຄັນໄລ່ທີລະຂໍ້ ລາງເທື່ອຫຼວງພໍ່ກໍ ມັນບໍ່ຖະໜັດ ມັນກໍປວດຫົວຄືກັນເດ້. ໄລ່ຂໍ້ນັ້ນຂໍ້ນີ້ ຄືຈັ່ງໂພດຊົງເຈັດ ຄືຈັ່ງອີ່ຫຍັງ ໂພທິປັກຄີຍະທຳ ທີລະນັ້ນລະນີ້ ອະທິບາຍໝົດ ເມື່ອຍນະນະ ສູ້ເຮົາຄຶດພໍ້ຫຍັງເວົ້າບໍ່ໄດ້ ເວົ້າໄປໂລດນະ. ຜູ້ຟັງກະທຳໃຈສະບາຍສະບາຍໂລດເນາະ ບໍ່ໄດ້ເອົາຄະແນນດອກ ຕອບໄດ້ກະຕອບ ຕອບບໍ່ໄດ້ກະຕອບວ່າບໍ່ໄດ້. ສ່ຳໃດສ່ຳນັ້ນ ຟັງດູໆກະຈຳໄດ້ແລ້ວເນາະ. ຄືຈັ່ງອະຄະຕິສີ່ຈັ່ງຊີ້ ເຮົາແມ່ນເຮົາຈຳບໍ່ໄດ້ເບິດກະຕັດສິນລຳອຽງວ່າຊັ້ນ. ຄຳວ່າລຳອຽງນີ້ບໍ່ແມ່ນວ່າທ່າລຳເອນຢູ່ຈັ່ງຊີ້ ບໍ່ແມ່ນ. ລຳອຽງ ພາສາລາວວ່າຈັ່ງໃດ? ຮະ? ຄັນຊິວ່າລຳອຽງ ລຳເອນໄປຈັ່ງຊີ້ບໍ່? ພາສາລາວຫຼືວ່າລຳອຽງຄືເກົ່າບໍ່? ຮະ? ບໍ່ ອະຄະຕິນີ້ນະ ແມ່ນບໍ່? ອະຄະຕິແນວພາສາໄທວ່າລຳອຽງນັ້ນ ເພາະ ฉัນທາຄະຕິ ໂມຫາຄະຕິ ໂທສາຄະຕິນະ ພະຍາຄະຕິ ລຳອຽງເພາະລັກ ລຳອຽງເພາະຊັງ ລຳອຽງເພາະກົວ ລຳອຽງເພາະຫຼົງນັ້ນນະ. ບ້ານພຸດທະເຈົ້າເພິ່ນບໍ່ມີລຳອຽງ ຜູ້ເບິດກິເລດນັ້ນນະ. ນັ້ນລະ ພາສາລາວກໍວ່າລຳອຽງ ຄືໂອເຄຈັ່ງໃດເນາະ. ເອົາ ພາສາໄທນີ້ລະເນາະ ພໍເຂົ້າໃຈດອກ. ຫຼາຍພັນສາຫຼາຍກໍຊິຫຍຸ້ງເນາະ. ເອົາມາຮອດໃສລະວ່າ ກັບພົມວິຫາລະທຳເນາະ ໃຫ້ຄົບເນາະ. ເຮົາບໍ່ອຸເບກຂາຢ່າງດຽວ ບໍ່ເມດຕາຢ່າງດຽວ ບໍ່ກະລຸນາຢ່າງດຽວ ບໍ່ມີມຸທິຕາຂໍ້ດຽວນະ ໃຫ້ຄົບ ເພິ່ນເອີ້ນດຸນຍະພາບ ໃຫ້ບາລານ ໃຫ້ຄົບເນາະ ໃຫ້ຄົບທັງສີ່ຂໍ້ ຄືຢ່າງເມດຕາຈັ່ງຊີ້ກະ ເບິ່ງເຂົາວ່າມັນມີຕີນມີມື ຄືຢ່າງພາສິດຈີນວ່າ ແທນທີ່ຊິຫາປາເຂົາກະຝຶກໃຫ້ເຂົາໃສ່ເບັດໃສ່ມອງຈັ່ງຊີ້ ປະມານນີ້ ໃຫ້ເຂົາຫາກິນເອງນັ້ນນະ ເອົາເຄື່ອງມືໃຫ້ເຂົາຫັ້ນນະ ໃຫ້ເຂົາຫາກິນເອງ ຈັ່ງຊີ້ລະ. ຄັນເມດຕາມີປັນຍາເນາະ ຄັນເຮົາຫາໃຫ້ເຂົາກິນຢ່າງດຽວ ເຮົາພັດເມື່ອຍເຮົາບັດ ຍ້ອນເມດຕາຄືກັນ. ຄັນເຮົາເອົາເຄື່ອງມື ແລ້ວບໍ່ໄດ້ກິນໜໍ່ໄມ້ ເອົາມາເອົາສຽມໂລດ ເອົາໄປຫຍັງຫັ້ນ ໄປຈຸໜໍ່ໄມ້ ຫຼືໄປຫາເຫັດນີ້ ບໍ່ຈັກ ວັນນີ້ກູຊິບອກຫັ້ນ ນີ້ສັບໜໍ່ໄມ້ ສັບເອົາຈັ່ງຊີ້ ຢ່າໄປຕັດເອົາຈັ່ງຊີ້ ຈັ່ງຊີ້ນະ. ໜໍ່ໄມ້ກໍໄດ້ຝຶກຢູ່ເດ້ ນີ້ກໍໄດ້ ຈັບເຫງົ້າມັນນະ ຢ່າໄປຕັດເອົາຍອດມັນຈັ່ງຊີ້ນະ. ໂອ້ ກະທົບຮອດໃສ່ເນາະ ນີ້ກໍໄດ້ເນາະ ໜໍ່ໄມ້. ນັ້ນລະ ຄືເອົາເຄື່ອງມື ຮະ ໃສກໍ ໂອ້ ລືມ ໂອ້ ກ່ອງໃຫຍ່ບໍ່ລະ? ໂອ້ ນັ້ນລະ ເພິ່ນບໍ່ເຄີຍ ຈັ່ງວ່າຫຼວງພໍ່ວ່າ ຄົນບໍ່ເຄີຍເນາະ ເຫັນແຕ່ຢູ່ໝໍ້ຢູ່ນີ້ລະ ແບບກະສັດເຂົາໂສກັນນີ້ລະ ກະສັດຕອນທີ່ວ່າໄປບວດພ້ອມກັນຫຼາຍໆຮູບນີ້ນະ ຫຼາຍໆອົງນີ້ນະ ເພິ່ນເອີ້ນຫຼາຍໆອົງເນາະ ເພິ່ນຖາມກັນນັ້ນນະ. ນີ້ຊ່ວງນັ້ນມີພະກິມພິລະ ມີອະນຸລຸດ ມີພະອານົນ ພະເທວະທັດ ນີ້ລະ ຫ້າຫົກອົງແລ້ວນະ ຖາມກັນວ່າເຂົ້ານີ້ເກີດຢູ່ໃສ? ຜູ້ໜຶ່ງວ່າເກີດຢູ່ເລົ້າ ຢູ່ຍຸງສາງວ່າ ຜູ້ໜຶ່ງ ໂອ້ຍ ບໍ່ແມ່ນດອກວ່າ ບໍ່ຖືກ ຢູ່ໝໍ້ທອງຄຳຕ່າງຫາກ. ອີກຜູ້ໜຶ່ງວ່າ ວ້າຍ ໂອ້ ໂຕນະບໍ່ຈັກທີບ ຢູ່ຈານທອງຄຳ ແຕ່ວ່າມັນຈັ່ງແມ່ນນະ. ຖຽງກັນ ນີ້ກະສັດ ນີ້ກະຊິຊົງດຽວກັນນີ້ລະ ຕັດໜໍ່ໄມ້ກັນນະ. ນັ້ນລະ ຈັ່ງວ່າຜູ້ເຮັດໄຮ່ເຮັດນາເປັນກໍໄປວ່າຊັ້ນເນາະ. ຫຼວງພໍ່ກໍເຂົ້າກໍຊິເກີດຢູ່ບາດ ແລ້ວກໍມີຜູ້ຖາມ ເຂົ້າປານານ້ຳເກີດຢູ່ໃສ ກໍຢູ່ບາດນະ. ນາບໍ່ຕ້ອງເຮັດຫຼາຍໄລ່ຄືໝູ່ 8 ນິ້ວເຄິ່ງ ຄືໝາຍເຖິງບາດຫັ້ນນະ ໄດ້ໂລດແນ່ນອນ ບາດດຽວທ່ຽວທົ່ວໄທ. ຢາກສຳບາຍ ເຂົ້າບໍ່ໄດ້ຫາປາ ບໍ່ໄດ້ຊື້ ມາຢູ່ນຳກັນວ່າຊັ້ນນະ. ບໍ່ມີຜູ້ຢາກມາເລີຍລະເນາະ ນາ 8 ນິ້ວໜຶ່ງ ຜູ້ເຮັດ 8 ໄລ່ຍັງບໍ່ພໍກິນແມ່ນບໍ່? ນີ້ 8 ນິ້ວເຫຼືອເຟືອ ລ້ຽງຮອດແມ່ຊີ ລ້ຽງຮອດສັງກະລີ ລ້ຽງຮອດໝາແມ່ນບໍ່? ເຫຼືອໄປຮອດໄກ່ ກິນແລ້ວຂີ້ໃສ່ສາລາເສີຍ. ຜູ້ໃດເຫັນມາກ່ອນເຊັດ ຈົນເຂົາບໍ່ຢາກເຂົ້າມາສາລານຳລູກສິດກໍໄດ້ ເຂົາຢ້ານໄດ້ເຊັດຂີ້ໄກ່. ມື້ໃດເຂົາບໍ່ມາກໍເຊັດເອງແຫຼະ. ແມັດໃສ່ແລ້ວນັ້ນ ເຂົາເຈົ້າຊິເອົາໄປຖິ້ມ ຫຼວງພໍ່ວ່າຢ່າເອົາໄປຖິ້ມ ເອົາໄວ້ແຕ່ເຊັດຂີ້ໄກ່ວ່າຊັ້ນ ຈັ່ງວ່າຫ້ອຍໄວ້ ຄູບາບໍ່ອັນນີ້ແຫຼະ ນອກຈາກໂດນໆ ຈັ່ງໂຜກມາ. ຜູ້ຢູ່ເອີ້ນນີ້ເມື່ອຍກວ່າເຮັດເອງແລ້ວນະ ນອກຈາກມາຈະເອກັນນັ້ນ ນັ້ນລະ ເພີ່ມງານ ຮະ ເນັ້ນໆໜ້ອຍລະບໍ່ໄຫວ ໃຫ້ປູເລຍເຈັບຊ່ອຍຕິ. ນັ້ນລະຄືງານຂອງພະມັນກໍໜັກໄປແບບໜຶ່ງເນາະ ເຂົາກໍເລີຍບໍ່ຢາກບວດ. ແບບເຂົາວ່າເນາະ ໂອ້ຍ ສຳບາຍອີ່ຫຍັງດອກ ສຳບາຍກາຍຢູ່ ບໍ່ສຳບາຍໃຈນະ. ຫຼາຍຄົນຢູ່ບໍ່ໄດ້ ອັນຢູ່ຕາມໂລກມັນຫັ້ນ ຕາມໃຈເນາະ ຄືຈັ່ງນີ້ລະ ຕຶງ ຕຶງ ຕື່ມທຸກ ຕື່ມທຸກຢູ່ຂ້າງໆ. ຄັນຊິໄປບອກເຂົາກະບໍ່ຄືເນາະ. ນັ້ນລະ ແລ້ວເຈົ້າຂອງກະເທດໄປລະວ່າ ໂລກໄມ່ໄດ້ວຸ່ນວາຍ ໃຈຂອງເຮົາວຸ່ນວາຍຕ່າງຫາກ ກະເລີຍປັບໃສ່ຕະຫຼອດ. ເອົາ ດັງ ນີ້ແຫຼະ ໜ້າພໍ່ໃຫຍ່ອັນສັງ ລູກຊາຍພໍ່ໃຫຍ່ສັງ. ແມ່ນ ພະອິດສັງກະ ລູກຊາຍ ແມ່ນ ພະອິດສັງກະ ເພິ່ນວ່າ ໂອ້ຍ ລູກກະຊິຂ້າເດ້ ຈັ່ງວ່າເພິ່ນໄດ້ໄປຢູ່ຄອບຄົວໃໝ່. ຕອນໄປງານສົບນະ ຫຼວງພໍ່ໄປພໍ້ລາວຢູ່ອັນຫໍໄຕພໍດີນະ ພໍ້ກັນຢູ່ຫໍໄຕກາງນ້ຳ ກໍເລີຍໄດ້ຖາມຂ່າວ ໄປໃສຄືບໍ່ຄ່ອຍເຫັນຄູ່ມື້. ທີແລກເພິ່ນກໍອ້ອມແອ້ມຢູ່ ໄປຢູ່ນຳພັນລະຍາໃໝ່ບໍ? ຈັ່ງວ່າແມ່ນ ຄືບໍ່ຢູ່ນຳລູກ? ໂອ້ຍ ເຂົາຊິຂ້າ ບອກບໍ່ໄດ້ ສອນບໍ່ໄດ້ ວ່າຊັ້ນ. ໄລ່ຜົມໜີເດ້ ວ່າຊັ້ນ. ເອົ້າ ບໍ່ ກໍເລີຍຖາມວ່າ ບໍ່ແມ່ນລູກເຈົ້າແທ້? ມັນກໍລູກແທ້ໆນີ້ລະ. ອ້າວ ເປັນຫຍັງຄືຊິຂ້າ ຄືໄລ່ໜີ? ຢາບ້າ. ນັ້ນລະ ຫຼວງພໍ່ວ່າແມ່ນອັນ ບໍ່ແມ່ນລູກລາວນະ ກໍເລີຍຖາມວ່າ ລູກແທ້ໆນີ້ນະ ໂອ້ ມັນກໍຊິກ້າຂ້າກ້ານີ້. ຢາບ້າ ສະຫຼຸບແລ້ວ ອາຊະໄນ ນີ້ ອາຊະໄນ ນະ ນີ້ລະ. ດຽວໄດ້ຍິນ ບັດຊິມາບາດຄໍເຮົາອີກເນາະ. ດຽວນີ້ມັນເຖິງຕື່ມທຸກຕື່ມທຸກຂອງມັນນະ. ທຳໃຈແລ້ວບາດ ໝູ່ເຮົາກໍໄດ້ເນາະ ທຳໃຈວ່າສຽງນີ້ເຮົາຫ້າມບໍ່ໄດ້ ຫ້າມໃຈເຮົາບາດ. ນັ້ນລະ ກວດຕຳລາຟັງໄປນຳຕອນແລ້ວບາດ. ຫຼວງພໍ່ກວດຕຳລາຟັງໄປ ໂອ້ ມັນກໍມ່ວນຢູ່ຕະຫຼອດເນາະ ເພິ່ນວ່າ. ປັບແຜນນັ້ນນະ ຕອນເດິກໆພຸ້ນລະ ຄັນຍັງສະຫງົບບາດ ຄືຕອນມັນເປີດນີ້ ຄັນບໍ່ຢາກຟັງກໍ ນັ້ນແຫຼະ ມັນເຂົ້າສະມາທິບໍ່ໄດ້ກໍນອນເທົ່ານັ້ນແຫຼະ. ພຸ້ນນະ ຕອນມັນນອນເດິກໆ ມັນງຽບບາດ ຕີ 2 ຕີ 3 ຫົວທາງນັ່ງໂລດບາດ. ປັບຈັ່ງຊີ້ລະ ກະເລີຍບໍ່ມີບັນຫາດອກນະ. ຄັນແມ່ນຊີ້ກໍເບື່ອສຽງກໍປັບຄືຫຼວງພໍ່ນະ. ອັນມັນຍັງຕື່ມທຸກຕື່ມທຸກ ຮະ? ໂອ້ ຢູ່ໄກເນາະ ບໍ່ຄ່ອຍໄດ້ຍິນ. ຄັນສົມມຸດ ນັ່ງ ຫຼວງພໍ່ວ່າໄປນັ່ງຟັງນຳເຂົານະ ຍັງແຕ່ຊິໄປ ນັ້ນລະ ນັ້ນລະ ປັບເອົາ. ຫຼວງພໍ່ຍັງແຕ່ຊິໄປຊົນແກ້ວຂອງເຂົາ ມັນໄກຫຼາຍ. ນີ້ລະປັບຄວາມຮູ້ສຶກຈັ່ງຊີ້ລະ. ຄືຄັນມັນປັບບໍ່ໄດ້ກໍນອນເລີຍແຫຼະ ນອນຟັງ ເປີດທຳ ຮະ? ນັ້ນລະ ຄືກັນ. ແລກໆນີ້ແນວສຽງເປັນປະຕິປັກຕໍ່ສະມາທິເນາະ. ຜູ້ນ້ອຍຄືກັນ ແລກໆນີ້ ໂອ້ຍ ເຫັນຜູ້ນັ້ນຜູ້ນີ້ ແອນແດ່ຜູ້ເຕ້ຍ ເປີດເພງດັງເນາະ. ແລ້ວກໍຢ້ານເປີດດັງ ສອງສາມມື້ນີ້ໄປຊື້ຖ່ານເທື່ອໜຶ່ງນັ້ນນະ ສ່ຳວ່າໃຫ້ເປີດດັງໆນັ້ນນະ. ຜູ້ນ້ອຍວຸ່ນວາຍ ເພິ່ນຄຶດອຸກ ໂອ້ຍ ເບື່ອຂອງມື້ນີ້ ມາຢູ່ວັດວານຊິຢູ່ສະຫງົບ ມັນອຸກອັ່ງວ່າຫັ້ນ. ໄປບອກກໍບໍ່ໄດ້ ເພາະວ່າຕາຫຼົງບອກ ພໍ່ບອກ ເຂົາກໍບໍ່ເຮັດນຳຢູ່ຫັ້ນ. ອົດວ່າຊັ້ນ ເອົາໄປເອົາມາກໍຊິນບາດ ຊິນກໍເລີຍທຳໃຈໄດ້. ຄັນຊິນຄັກໆກໍຊິເປັນຄືເຂົາເດ້ບາດ. ນີ້ກໍລະວັງຄືກັນວ່າຊັ້ນ ຊິນໄປຊິນມາ ໄປຊິຫາເພງມາເປີດແຂ່ງເຂົາບໍ່ໄດ້ເດ້ວ່າຊັ້ນ. ຄືຊິນແລ້ວຈະຕ້ອງໃຫ້ລື່ນເຂົານັ້ນນະ. ນັ້ນລະ ຊິນຫຼາຍແບບເນາະ. ແບບຜູ້ເພິ່ນໄປຢູ່ອັນຍັກພຸ້ນນະ ຊິນຢູ່ ຊິນຢູ່ ພັນຄັນໝູ່ມາກໍມາ ບໍ່ແມ່ນຊິນນັ້ນເປັນຕົວຢ່າງໝູ່ນະ ຊິນແບບເປັນໝູ່ກັບໝູ່ ເປັນໝູ່ອັນນີ້ກັນນະ. ມັນຊິນຫຼາຍແບບນະ. ຄັນເຮົາຊິນນັ້ນລື່ນເຂົານີ້ກໍໄຄແມ່ນບໍ່? ເຂົາຊິໄດ້ເປັນຕົວຢ່າງ ຢ່າງໜ້ອຍກໍເປັນຫຼັກໃຫ້ເຂົານະ. ນີ້ລະທຳມະປັບເອົາຫຼາຍຢ່າງ ຊົ່ວຊິໄດ້ມາຢູ່ຊ່ຳນີ້ ຫຼວງພໍ່ກໍລົ້ມລຸກຄຸກຄານ ລາງເທື່ອກໍລ່ອນແລ່ແປທາດ ນັ່ງນຳເຂົາ ກິນນຳເຂົາ ນອນນຳເຂົາກໍມີເດ້. ແບບເວົ້າຟັງນັ້ນລະ ໄປຢູ່ອັນພູກະໂລດນັ້ນນະ ຄັນຊິເຂົາເຈົ້າອອກໄປຢູ່ນອກຫ້ອງ ພັນຢ້ານເຂົາເຈົ້າໜາວ ແນວໄປຮອດຄ່ຳນັ້ນນະ ປູ່ເຕ້ຍກໍເຂົ້າໄປ ປູ່ບູດກໍເຂົ້າໄປ ຜູ້ນັ້ນກໍຊາຍດຳແມ່ນບໍ່ ຜູ້ນີ້ກໍນ້ຳບໍ່ອາບ ຜູ້ເຖົ້າກໍ ໂອ້ຍ ເມື່ອຍຢູ່ຫັ້ນ ເໝັນນັ້ນນະ ກຸຍຈົນຫຶ່ນ ມີແຕ່ພະເອກດາລາອັນເກົາຫຼີຕ້ອງມາຢູ່ນຳກັນ ຜູ້ໜຶ່ງເໝັນຈົນກຸຍ ຜູ້ໜຶ່ງກຸຍຈົນຫຶ່ນ. ເປີດແອນັ້ນແຫຼະບາດ ມັນມີແອນະ ເປີດຫຼາຍພັດໜາວເຈົ້າຂອງບາດ ເປີດໄປເປີດມາໜາວແອ ກິ່ນຢາກຫາຍຢູ່ ແຕ່ວ່າໜາວແອ ຜູ້ເຂົາເຈົ້າລະກວນເບິດລະບາດ ພໍ່ແມ່ ພໍ່ແມ່ລະເຮົາໜາວແອສັ່ນວັກໆ ໄປປິດພັດເໝັນບາດ ເປີດພັດໜາວ ຫ້ວຍ ເຮົານີ້ມັນຂີ້ຮ້າຍກວ່າເຂົາ ຫຼືເຂົາຂີ້ຮ້າຍ ຊິໄລ່ເຂົາອອກໜີພັດ ນີ້ຕົນຊາດນັ້ນນະ ມື້ດຽວໜຶ່ງດອກວ່າ ມື້ສອງກະ ໂອ້ ຢູ່ຄົນລະໝ່ອງເດີວ່າຊັ້ນ ພຸດທະເຈົ້າຕັດວ່າວ່າຊັ້ນ ພະບໍ່ໃຫ້ຢູ່ຫ້ອງດຽວກັນວ່າຊັ້ນ ແຕ່ເນນກໍບໍ່ໃຫ້ເກີນ 3 ມື້ ພຸດທະເຈົ້າຕັດວ່າ ຄັນບໍ່ພະພຸດທະເຈົ້າຕັດວ່າ ເພິ່ນຊິບໍ່ຍອມໜີນະ ນັ້ນລະ ໄປຢູ່ຄົນລະໝ່ອງມື້ສອງ ມີຫຼາຍແບບຫຼາຍແນວ ສັງກະລີຄືກັນ ໄປຍາມໜາວເນາະ ເພິ່ນໜາວຕົວະ ຢູ່ໃນເຕັນ ທ່ານບຶກໆໆໆ ເຂົາງຽບ ຜູ້ປູນ້ອຍກໍວ່າແຕ່ເຂົາຕາຍຫັ້ນນະ ອາຈານ ອາຈານ ສັງກະລີຕາຍຫັ້ນນະ ຕາຍໂລດ ຜົມກໍງ່ວງນອນບໍ່ຜົມ ວ່າຊັ້ນນະ ລາວກໍຊິສັ່ນ ກໍຊິຈັບເອີ້ນກັນພໍແຮງແລ້ວ ຍັງມາບອກເຮົານະ ແລກໆກໍບອກກັນລົດ ຫົກເກົ້າມີດອກ ເພິ່ນ ສັງກະລີກໍຊິມ້າໝູຂຶ້ນວ່າຊັ້ນ ທັງຄິດຢູ່ດອກ ນອນແລ້ວ ຫຼັງຈາກເຮົາວ່າຕາຍກໍຕາຍໂລດ ງ່ວງນອນຢູ່ວ່າຊັ້ນນະ ນອນໄປບັດຄິດວ່າຖ້າມັນຕາຍອີ່ຫຼີເຮັດຈັ່ງໃດເນາະ ບາດວ່າຊັ້ນ ເອົາ ເອີ້ນອັນຫຍັງກໍ 669 ບໍ ນັ້ນລະ ກູ້ຊີບແຕ່ວ່າຊັ້ນ ຮະ ເອີ້ນກູ້ຊີບແຕ່ວ່າ ກໍເລີຍມາ ເລີຍເອີ້ນສັງກະລີນະ ກ່ອນຊິເອີ້ນກູ້ຊີບກໍຊ່ອຍກັນເອີ້ນອີກກັນນະວ່າຊັ້ນ ເອີ້ນສັງກະລີ ຕອນນັ້ນພະໃໝ່ກໍມີ ຊຸມຢູ່ໃກ້ໆ ມາຈັບມາໂຍກດຶງຂຶ້ນນະ ມັນຕາຍອີ່ຫຼີບໍ່ວ່າຊັ້ນນະ ບໍ່ທັນໄດ້ຕາຍ ເອົາຂຶ້ນມາກໍຄືຈັ່ງຜີຕີນັ້ນນະ ເວົ້ານຳໝູ່ຢູ່ ເອົ້າ ວ່າຊັ້ນເນາະ ຍາມເພິ່ນດຶງອັນນີ້ຄືບໍ່ປາກບໍ່ຕິງ ບໍ່ຮູ້ເມຍເພິ່ນວ່າ ຫຼືມັນໂພໂລໃສ່ພະຊື່ໆ ກໍວ່າຈັ່ງນັ້ນ ຮະ ບໍ່ ໂອ້ ນັ້ນລະ ຢູ່ໃນເຕັນ ບ້າໝູບໍ່ ຄືຈັ່ງຜີຕີນີ້ຕິ ຕອນໄປຢູ່ນຳອາຈານນິຍົມກະມີຈັ່ງຊີ້ລະ ຈັ່ງວ່າເຂົາເຈົ້າໄດ້ນຽງທ້ອງກັນ ຜູ້ບວດໄດ້ນຽງທ້ອງທັນນະ ຜູ້ນັ້ນກໍນະ ຈັກຊິເຮັດຈັ່ງໃດເພິ່ນວ່າ ມີສອງວ່າຊັ້ນ ຂອງອັນແອັບເປິ້ນກັບອີກຜູ້ໜຶ່ງທີ່ຜົມຍາວໆນະ ທີ່ແບກໜໍ່ໄມ້ຊ່ອຍເພິ່ນນະ ຈົ່ມໄປນຳນະ ແບກໜໍ່ໄມ້ ໂອ້ຍ ວາສະໜາລູກສິດກັນ ຈົນມັນໄດ້ແບບເຮົານະວ່າຊັ້ນ ມັນຖືກກັນຢູ່ເດ້ລະ ຜູ້ໜຶ່ງລູກພີ່ເປັນຜູ້ຕັດໜໍ່ໄມ້ ລູກນ້ອງແບກ ທັງຈົ່ມ ຈົ່ມໄປຂອງລາວ ຮະ ໂອ້ ຖິ້ມໄວ້ກໍແບກໄປກໍຈົ່ມໄປນຳນະ ບຸບໆ ບໆ ບໆ ເວົ້າຜູ້ດຽວ ນັ້ນລະ ມື້ອັນເພິ່ນເອົາປູປານັ້ນມາ ເອົາທີ່ເອີ້ນ ຮະ ໂອ້ ຜູ້ນັ້ນບໍ ໂອ້ ໄດ້ຍ້ອນຢູ່ຕອນເນາະ ກະຍ້ອນເພິ່ນມານັ່ງກິນນະ ພວກທີແລກຈົ່ງໃຫ້ຖ້າພະຍາບານບໍ່ເຫັນມາ ກໍສັງກະລີກິນຖ້າ ສັງກະລີກໍກິນໄປນຳ ກໍບຸບໆ ມັບໆ ບຸບໆ ມັບໆ ເຮົາກໍນັ່ງເບິ່ງ ເຂົາກໍເວົ້າໄປຂອງເຂົາລະ ຫຼຽວໄປພຸ້ນໄປພີ້ ເຮົາກໍເບິ່ງ ເອະ ມັນເວົ້າອີ່ຫຍັງນໍ ພວກບັກໃຫຍ່ກ້ຽງອອດສອດນັ້ນນະ ຄັນພະຍາບານມາກໍບໍ່ໄດ້ກິນນຳເນາະ ວ່າຊັ້ນນະ ເບິ່ງ ໂອ້ ກິນຫຼາຍອີ່ຫຼີເນາະ ຊຸມນີ້ ແມ່ນໆ ກໍເປິ້ນກັບອັນ ບັກເປິ້ນກັບ ໂອ້ ພວກກິນຢານີ້ກິນຫຼາຍ ເປິ້ນກໍເອົາຫຼາຍເດ້ເນາະ ກະລະມັງນີ້ເບິດ ນັ້ນລະ ກະຍ້ອນພໍ່ແມ່ເຂົາລ້ຽງບໍ່ໄຫວ ໄລ່ມາຢູ່ວັດເບິດ ຮະ ໃສກໍ ນັ້ນລະ ມີຫຼາຍແນວຫຼາຍແບບເນາະ ເອົາ ເວົ້າພື້ນຜີບ້າດົນຫຼາຍແລ້ວ ເອົາງົວເຂົ້າທຳຊະເນາະ ເອົາ ອະຄະຕິສີ່ຜ່ານໄປ ພະພຸດທະເຈົ້າບໍ່ມີ ປັນຍາທິຄຸນ ບໍລິສຸດທິຄຸນ ມະຫາກະລຸນາທິຄຸນ ທູບສາມດອກເດີ ຖ້າມີຜູ້ຖາມຈຳໄວ້ ສາມດອກນັ້ນລະ. ທຳມະ ພົມວິຫານກະໃຫ້ຄົບນະ ເມດຕາ ກະລຸນາ ມຸທິຕາ ອຸເບກຂາ. ເມດຕາຄົນສະເໝີກັນນີ້ລະເຮົາ ເມດຕາຮັກປາດຖະໜາຜູ້ອື່ນມີຄວາມສຸກ ແມ່ນບໍ່ ຄວາມໝາຍ? ກະລຸນາປາດຖະໜາຜູ້ອື່ນພົ້ນທຸກນັ້ນນະ. ມຸທິຕາກໍພອຍຍິນດີກັບຜູ້ອື່ນໄດ້ດີນະ ບໍ່ອິດສາລິດສະຍາ. ອຸເບກຂາວາງໃຈເປັນກາງ ໃຫ້ຄົບທັງສີ່ຂໍ້. ຫຼັງຈາກນັ້ນກະ ນີ້ລະຄືປິດສະໜາທຳ ດອກໄມ້ກະຮູ້ ທຽນເດ້ບັດ ທຽນສອງເຫຼັ້ມເດ້ ບູຊາພະທຳກັບພະວິໄນເນາະ. ຖ້າມີຜູ້ຖາມ ຫຍ້າປາກຄອກເດ້ນີ້ ຫຍ້າປາກຄອກອີ່ຫຍັງນໍ ບູຊາພະທຳ ບູຊາວິໄນ. ເຮົາຮູ້ແລ້ວ ບໍ່ຈຳເປັນຕ້ອງຈຸດກໍໄດ້. ເພິ່ນຖວາຍທຽນມາ ຄວາມໝາຍກໍໃຫ້ຈຸດ ອ່ານໜັງສື ເດີນຈົງກົມນັ້ນນະ. ເພິ່ນໄຫວ້ພະນີ້ ບໍ່ຈຸດກໍໄດ້ ເພາະວ່າຄວາມໝາຍແສງທຽນ ແສງທຳສະຫວ່າງທີ່ໃຈ ແສງໄຟສະຫວ່າງທີ່ຕາເນາະ. ເອົາຈຸດໄຟ ຈຸດແສງທຳຂຶ້ນໃຈດີກວ່າ ເພາະວ່າເຮົາມີໄຟຟ້າແລ້ວນະ. ນັ້ນລະ ຈັ່ງວ່າບໍ່ພາຈຸດນະ. ແຕ່ກ່ອນກໍຈຸດຢູ່ດອກ ບາດເອົາໄປມາ ບ້າ ເຮົາກໍຮູ້ຄວາມໝາຍແລ້ວນະ. ພວກຈຸດທູບອັນນັ້ນ ມັນຊິເປັນມະເຮັງພ້ອມແມ່ນບໍ່? ງານນັ້ນງານນີ້ແມ່ນແທ້ ທູບຫອມໆ ເຈັກຜູ້ລວຍເຮົາຊັ້ນປ່ວຍປອດເປັນມະເຮັງແມ່ນແທ້ ມີແຕ່ຜູ້ເປັນໂລກປອດນີ້. ຫຼວງພໍ່ບໍ່ຄັນນີ້ລະ ມີແຕ່ຫາກິນປອດເນາະ ຫາຕຳປອດນັ້ນນະ. ທັງພຸ້ນ ທັງຄຸ້ມໃຕ້ກໍຫາຕຳຕັບນັ້ນ ທັງພີ້ຫາຕຳປອດນັ້ນ. ພວກອັນ ພວກທວນ ພວກທວນຄວັນ ຍິ່ງຍັງຕໍ່ມ່ວນ ຍິ່ງໃກ້ເມນນັ້ນນະ. ອາຍຸວັນໂນ ວັນໂຕ ມະເຮັງນັ້ນນະ ນັ້ນລະຄືຫາກິນປອດ. ຢູ່ວັດເຮົານີ້ກໍມີໜຶ່ງ ສອງ ສາມ ສີ່ ໂອ້ຍ ເກືອບເບິດຕະນີ້. ແຕ່ກ່ອນກໍເຄັ່ງຄັດຢູ່ນະ ພວກຜູ້ໃດສູບຢານີ້ ບໍ່ໃຫ້ມາຢູ່ນຳນະ. ຄູ່ມື້ຍັງແຕ່ເຂົາຊິເອົາຈີ້ດັງອັນນັ້ນ ເຂົາລົບລາຍແລ້ວນະ. ເກັ່ງ ນັ້ນລະ ເຮົາມີນັ້ນຢູ່ແຕ່ກ່ອນ ຊ່ວງມີກຳລັງຫາຢາໃຫ້ເຂົາພ້ອມນະ. ຜູ້ໃດຕິດມາ ເຂົາຢາກຢູ່ນຳ ເຂົາເຊົາບໍ່ໄດ້ນະ. ເອົາ ດຽວໆ ຄ່ອຍອ່ອຍເອົາ ຢາ ແນ່ ຄືຈັ່ງນັ້ນ ປູຫຼ້າ ມັນຕາຍແລ້ວລະ ຄົນໜອງສາລານະ. ໂອ້ຍ ຢ່າໄປຫາໃຫ້ຜົມດອກອາຈານ ເພິ່ນວ່າ ຈັ່ງໃດກໍເຊົາບໍ່ໄດ້ດອກ. ເຊົາບໍ່ໄດ້ກໍລອງເບິ່ງວ່າ ຫຍ້າຫົວງອກນີ້ນະ ເອົາມາຍຳໃຫ້ພ້ອມເດ້ ຍຳໃສ່ກັບຢາສູບນີ້ ພັນໃຫ້ພ້ອມ. ເຊົາບໍ່ໄດ້ກໍສູບເບິ່ງວ່າ ສູບໄອຈອກໆໆໆ ໂອ້ຍ ຫ້ວຍໆ ວ່າຊັ້ນ ເຊົາຂິວອີ່ຫຼີໂຕນີ້ ເພິ່ນວ່າ. ເຫັນຜູ້ໃດສູບຢານີ້ ຂິວໆ ນະ ເຂົາສູບມາໄກໆ ຂິວໆ ຈົນຊິຜິດກັນ. ທຳທ່າຂິວບໍ່ຄື ແຕ່ກີ້ຄືສູບຢູ່ ເພິ່ນວ່າ. ແມ່ນແລ້ວ ແຕ່ກີ້ລາວວ່າ ດຽວນີ້ຂິວວ່າຊັ້ນ. ແນ່ ນີ້ຄືໄດ້ຜົນ ຜູ້ຫຍ້າຫົວງອກ ຜູ້ດຽວນີ້ລະ ຜູ້ອື່ນກໍໃຈ ສະມາທານດ້ວຍໃຈ. ປູ່ເມີນນີ້ກໍດ້ວຍໃຈ ອອກຫຼາຍດົນເຕີບແລ້ວ ສ່ວນຊິເຮັດໄດ້. ຊຸມອື່ນຖິ້ມໄປນຳເອົາກໍມີ. ແມ່ນເຂົາຊິເອົາຮູບປອດເປັນມະເຮັງ ຕັບເປັນມະເຮັງກໍບໍ່ຢ້ານເນາະ. ທັງປາກທັງດັງມີແຕ່ຮູບອັນມະເຮັງບໍ ຢູ່ຊອງນັ້ນນະ. ມັນຫິວມັນກໍບໍ່ຢ້ານຄືເກົ່າເນາະ. ນີ້ຈັ່ງວ່າ ຜູ້ໃດເອົາຢາມາໃຫ້ ໃຫ້ພອນເລີຍ ອາຍຸວັນໂນມວນໂຕມະເຮັງໂລດເດີ. ໝູ່ເຮົານີ້ ແມ່ນເຮົາອັນເຊົາໄດ້ ບໍລິວານບໍ່ເຊົາ ກະເອົາລະ ທຳໃຈ. ບໍ່ຄືຍຸກແລກໆ ຍຸກນີ້ຫຼວງພໍ່ກະໜຶ່ງເມື່ອຍ ສອງເຂົາກະບໍ່ເຮັດນຳ. ມັນຕິດ ມັນຕິດ ມັນຂ້ອງ ມັນນີ້ຫຼາຍນະ ກຳລັງເຮົາບໍ່ພໍ. ນັ້ນລະ ມັນຊິຫຼວມ ຫຍັງເຂົາເອີ້ນ ຫຼວມ ລະຫຼວມໄປແລ້ວ. ແນວລອງເຂົາເຫັນເຂົາຖຽງນັ້ນນະ ອ້າວ ແຕ່ໄຟບໍ່ຢຸດ ເຂົາເຈົ້າຄືສູບກັນເສີຍຢູ່ ເພິ່ນວ່າ. ສູບເຂົາເຈົ້າກໍຊ່າງ ເຮົາຢ່າສູບ ມັນຊິເປັນປອດມະເຮັງ ບໍ່ເຊື່ອນະ. ນີ້ກໍເລື່ອງຄວາມເຫັນບໍ່ຕົງກັນ. ທີ່ຈິງມັນກໍບໍ່ ອັນນີ້ຂັດຂວາງມັກຜົນນິບພານດອກວ່າຊັ້ນ ເຂົາວ່າ. າເຫັນເປັນຕົວຢ່າງ ປູຄູນຄືສູບຢູ່ ປູແຫວນຄືສູບ ໃຫ້ເພິ່ນຖິ້ມໄປເດ້ວ່າຊັ້ນ ປູແຫວນກໍໄດ້ ປູຄູນກໍຖິ້ມແລ້ວວ່າຊັ້ນ ຖິ້ມຄືເພິ່ນບໍ່ລະ ເພິ່ນເປັນອາຫານ ເພິ່ນບໍ່ໄດ້ຫ່ວງນຳຂອງໝູ່ນີ້ ເຮົາກໍຟັງຊື່ໆ ສຸດທ້າຍກໍຄວັນກຸ້ມຢູ່ຄືເກົ່າ. ຂິວແທ້ນະ ຜູ້ບໍ່ສູບນີ້ແຮ່ງຂິວເນາະ. ໂອ້ ນີ້ ອົດອັນນີ້ເນາະ ຄົນຈີກັນ ຮະ ນັ້ນລະ ຈັກຊິແກ້ຈັ່ງໃດ ນີ້ກໍໄດ້ ຈັກຊິແກ້ຈັ່ງໃດ ຜູ້ ຫ້ວຍຫ້ອງນ້ຳບໍ່ກ້າເຂົ້າເລີຍ ມອບໃຫ້ທາງພີ້ເລີຍ. ນັ້ນລະ ກໍເລີຍ ໂອ້ ຈົນຫ້ອງນ້ຳນີ້ ຫຼວງພໍ່ມອບໃຫ້ເລີຍແມ່ນຕໍ່ໄມ້. ແຕ່ກ່ອນຫຼວງພໍ່ເຂົ້າ ຫຼວງພໍ່ຫຍັບໄປພຸ້ນບັດ ຄັນມື້ໃດບໍ່ໄດ້ເຂົ້າ ໄປພຸ້ນ ແບ່ງຜູ້ລະຕໍ່ໂລດວ່າຊັ້ນ. ຄັນຕາຍກໍຕໍ່ໃຜຕໍ່ມັນລະນະ. ອັນໂຍມໄປເຂົ້າກໍຊິເໝັນອຶ້ມນະ. ກໍເລີຍຍຸກນີ້ ຄັນໄລ່ເຂົາໜີກໍຊິເຫຼືອແຕ່ນີ້ເທົ່ານັ້ນຕົວະ ບໍ່ສູບກັບເຕ້ຍເທົ່ານັ້ນຕົວະ ຜູ້ການເທົ່ານັ້ນຕົວະ ປ້ອມກໍມີແດ່ ມີແດ່ ນັ້ນລະ ຈັ່ງວ່າຍາກ ເປັນຍຸກ ຍຸກເຮົາຕ້ອງທຳໃຈ ຫຼົບເອົາເນາະ ຫຼົບເອົາ ອີຫຍັງເຂົາເອີ້ນ ແບ່ງຮັບແບ່ງສູ້ ເລືອກເອົາແນວດີ ຄືວ່ານະ. ໄລ່ໜີກໍບໍ່ມີໝູ່ ເອົາ ຊຸມຂີ້ຢາກໍຢູ່ໄປ ຊຸມຂີ້ໂລບ ຂີ້ຫຼົງ ຂີ້ຄ້ານ ຢູ່ນຳກັນໄປ. ມີແຕ່ຂີ້ງົວຂີ້ຄວາຍ ມັນເປັນປະໂຫຍດເນາະ ຂີ້ໄກ່ເປັນປະໂຫຍດ ໃສ່ຕົ້ນໄມ້ງາມ ຂີ້ຄ້ານ ຂີ້ໂລບ ຂີ້ໂກດ ຂີ້ຫຼົງເນາະ ບໍ່ໄຫວ. ຖ້າຄ້ານດູ ຫຍັງກໍກ່ອນວ່າ ຖ້າຄ້ານທຳອະໄລກໍ ຫຍັງກໍ ຄ້ານດູ ດູອະໄລກໍໄມ່ເຫັນແໝ. ຖ້າຄ້ານຟັງ ຖ້າຄ້ານທຳ ທຳອະໄລກໍໄມ່ເປັນ ຕ້ອງຍາກເຂັນເປັນຂໍທານ ເພາະຄ້ານເອີຍນະ. ຖ້າຄ້ານຮຽນ ຮຽນອະໄລກໍໄມ່ຮູ້ເນາະ. ຖ້າຄ້ານດູ ດູອະໄລກໍໄມ່ເຫັນ. ຖ້າຄ້ານທຳ ທຳອະໄລກໍໄມ່ເປັນ ຕ້ອງຍາກເຂັນເປັນຂໍທານ ເພາະຄ້ານເອີຍ. ຄືໄດ້ນີ້ກໍໄດ້ເນາະ. ນັ້ນລະ ນີ້ລະ ຈັ່ງວ່າ ນີ້ລະ ເຮົາກະ ຄືວ່າລະ ລາງເທື່ອມັນກະເປັນ ເຖິງຍຸກມັນບໍ່ ຕ້ອງຊອມເບິ່ງເປັນຍຸກຢູ່ດອກ. ບວດແລກໆກໍບໍ່ຍາກປານໃດເດ້ ພວກເນນກໍສອນງ່າຍ ແຕ່ມັນບໍ່ມີເຄື່ອງຫຼິ້ນຫຼາຍເນາະ. ຂະໜາດອັນຢູ່ແບບລຳບາກກໍພາກັນຢູ່ຢູ່ເດ້. ອັນວ່າບາດກໍບໍ່ມີສາຍເດ້ແຕ່ກ່ອນ ຮ້ອນປານໃດກໍໄດ້ອົດເອົາລະ ອຸ້ມ ຊົ່ວຊິອ້ອມບ້ານ ແຈ້ງພຸ້ນ ຫຼວງພໍ່ໄປເມືອງເໜືອພຸ້ນ ຈັ່ງອັນເລີ່ມມີສາຍບາດ ໃຄຢູ່ກັບເຂົ້າບໍ່ຫຼາຍຄືຄູ່ມື້ ຄັນມີທັງກັບເຂົ້າທັງອຸ້ມບາດ ຈັກຊິຈັບອັນໃດແລ້ວນະ. ນີ້ໄດ້ແຕ່ເຂົ້າສະໄໝກ່ອນ ເນາະ ຫຼຸດບາດ ປາຫຼຸດເລື້ອຍບໍ່ ບາດຫຼຸດມືເລື້ອຍ. ໂອ້ ໄປສ່ອນປາ ແຕ່ກ່ອນນີ້ແນວວັດນີ້ ວັດເປັນສູນກາງ ກ່ອນໆນັ້ນ ກ່ອນຫຼວງປູ່ໝັ້ນຊິມາເຜີຍແຜ່ນີ້ ຄົງຊິບໍ່ເຄັ່ງຄັດຂຶ້ນເນາະ. ແຕ່ກ່ອນຂີ່ມ້າກໍໄດ້ ສານແຫ ສານຫວິງກໍຢູ່ໃນວັດນີ້ ສານໄຊບໍ່ນີ້ ຈົນອັນໂບລານວ່າວັດນີ້ເປັນສູນລວມ ສູນລວມອັນສິລະປະກຳ ສິລະປະວິທະຍາ ສ່ຳສຳນັກຕັກກະສິລານະ ຄູ່ແນວ ຈົນວ່າເສກອອກມາ ອັນຜູ້ໃດໄດ້ເປັນຈານເປັນທິດນະ ກະຖືວ່າໄປຈີບສາວໃຫ້ເຂົາກະໄດ້ຫຍັງອັນດັບໜຶ່ງໂລດນະ ເພາະວ່າເປັນຢູ່ໃນວັດ ເຮັດໄມ້ຄານ ເຮັດອີ່ຫຍັງລະ ເຮັດຕາ ເຮັດໄຊ ເຮັດຫຍັງເປັນເບິດນັ້ນນະ. ເອົາເປັນວ່າຂະໜາດມັນບໍ່ມີໝ່ອງ ບໍ່ມີໝ່ອງໄປຮຽນຄືວ່າເນາະ ເປັນທັງໂຮງມະໂຫລະສົບນະ ຍາມກະຖິນກໍຢູ່ວັດ ຍາມມີງານບຸນຜ້າປ່າກໍລວມວັດ ຜົວເມຍຜິດກັນກໍໄປຫາພະທ່ານ ເພິ່ນຄຸຍຕັດສິນໃຫ້ນະ ລູກອອກມາກໍໄປຫາພະທ່ານ ໃຫ້ເພິ່ນຕັ້ງໃຫ້ ຕອນແຕ່ງງານກໍໄປຫາພະທານ ເພິ່ນວ່າ ໃຫ້ເພິ່ນສອນເພິ່ນບອກຫັ້ນນະ. ກ່ອນແຕ່ງກໍໄປຫາມື້ສັນວັນດີກັບເພິ່ນ ຕອນເລີກໄປຫາເພິ່ນຢູ່ບໍ່ ຫຼືບໍ່ໄປ ຫຼືໄປຄືເກົ່າ? ນີ້ ແຕ່ວ່າສ່ວນມາກນີ້ ພະນີ້ເປັນຄູ່ແນວນະ ໝໍຢາກໍໄປຫາເພິ່ນແມ່ນບໍ່? ລູກເຈັບໄຂ້ໄດ້ປ່ວຍຢູ່ໃນບ້ານບໍ່ເຊົາກໍໄປຫາເພິ່ນ ຜີເຂົ້າກໍໄປຫາເພິ່ນ ນີ້ຈັ່ງຊີ້ນະ ກໍເລີຍເປັນຄູ່ແນວ ເພິ່ງວັດ ວັດເປັນສູນກາງ ເປັນທັງໝໍຢາ ເປັນທັງຫຍັງ ໄອຍະການບໍ ຜູ້ພິພາກສາເນາະ ຕັດສິນຄະດີຄວາມ ເປັນທັງຄູສອນຢູ່ໃນຫັ້ນ ເປັນທັງຊ່າງຫັດຖະກຳ ເປັນຮອດບັ້ງໄຟ ຈັ່ງວ່າ ພະຄູຕິ່ງເຮັດບັ້ງໄຟເກັ່ງເດ້ນະ. ແຕ່ກີ້ກໍພາລູກບ້ານໄປແຂ່ງຫັ້ນແຂ່ງນີ້ ຈົນວ່າຊ່ວງນີ້ເພິ່ນເຊົາແລ້ວລະ ແຕ່ວ່າລູກນ້ອງບໍ່ເຊົາວ່າ ລືສີໝູ່ນີ້ແມ່ນເບິດລະ ໄປຫາຕັດສິນນະ ມາຮອດຄຳເກົ່າພຸ້ນຕະ ອັນບໍ່ເຂົ້າມາຫາຫຼວງພໍ່ ຊຸມລູກສິດ ມາຕັດສິນບັ້ງໄຟນະ ເປັນເບິດ ເປັນເບິດພວກນີ້ ແຕ່ວ່າໄດ້ຍິນວ່າບັ້ງໄຟໄປໂລດນະ ທັງຫຼິ້ນທັງຕັດສິນ ສຳປະປີ ເພາະວ່ານີ້ລະ ຮັບວັດທະນະທຳມາຈາກນີ້ລະ ພະພາເຮັດນະ. ຕອນຫຼວງພໍ່ເປັນເດັກນ້ອຍກໍເຮັດເປັນນະ ຄູ່ມື້ແລ້ວກໍເລີຍປ່ຽນບາດ ປ່ຽນມາຕັດບົດບາດວັດ ໂຮງຮຽນກໍຢູ່ໃນວັດເນາະ. ຄູ່ມື້ກໍເລີຍບົດບາດຂອງວັດກະໜ້ອຍລົງນະ ໂຮງຮຽນກໍແຍກອອກຈາກວັດນະ ເລື່ອງມະຫໍສົບກໍບໍ່ໃຫ້ມີແລ້ວບັດໃນວັດ ບຸນວາຍ ຫຼາຍໆຢ່າງຕັດອອກ. ແຕ່ຄັນຄວາມໝາຍຂອງວັດອີ່ຫຼີນີ້ ຄືວັດ ດ ເດັກ ແລ້ວວັດຕະລະ ວັດຕະລະໝາຍວ່າມີຂໍ້ວັດນະນະ ວັດ ດ ເດັກນີ້ຄືວັດຄວາມກວ້າງຄວາມຍາວຂອງສັງຂານ ທີ່ເພິ່ນວ່າມາວັດເຫັນດິນແລະຕົ້ນໄມ້ ຍັງມິໃຊ່ມາວັດດັ່ງຄຳຂານນະນະ. ເຂົ້າມາວັດເພັ່ງຊັດ ອີ່ຫຍັງກໍ ເຂົ້າມາວັດເພັ່ງຊັດ ສຳມາຍານ ເພັ່ງສັງຂານເຫັນວັດ ໃຫ້ເຫັນຊັດເຖິງວັດຈິງນະນະ. ມາເຫັນວັດ ມາເຫັນວັດເຫັນດິນແລະ ມາວັດເຫັນດິນແລະຕົ້ນໄມ້ ຍັງມິໃຊ່ມາວັດດັ່ງປະສົງ ມາວັດນອກເຫັນວັດໃນ ໃຫ້ໃຈຕົງ ໂລບໂກດຫຼົງຈົ່ງຂະຈັດ ມາວັດເອີຍ ນີ້ກໍໝາຍຄວາມວ່າເຫັນວັດນອກວັດໃນ ວັດຕະລະ ຂໍ້ວັດບາດ ວັດຄັກ ພະຄັກໆນີ້ ຄືມີຂໍ້ວັດແລ້ວບາດ ບໍ່ແມ່ນວັດແບບທີ່ເວົ້າມານັ້ນນະ ເດີນຈົງກົມ ນັ່ງສະມາທິແລ້ວບາດ ຈັ່ງຊິຖືກແມ່ນບໍ່? ງານຢ່າງອື່ນນີ້ ຂອງໂລກນີ້ຕັດອອກໄປເລີຍ. ນີ້ມາຍຸກກັນປູ່ໝັ້ນນີ້ລະ ມັນເຄັ່ງຄັດວິໄນ ແຕ່ກ່ອນກໍອາດຊິຫຼະຫຼວມເນາະ ໄປມະຫານິກາຍ ຈັ່ງວ່າມີຊ່ວງອັນ ຣ 4 ນີ້ລະ ມາອັນປະຕິຮູບເນາະ ມາແບ່ງອອກເປັນທຳມະຍຸດມະຫານິກາຍ ເຫັນຄວາມຫຼະຫຼວມຂອງພະ ຂີ່ມ້າ ຂີ່ມ້າໄປປະຊຸມແດ່ນະ ມີເຕະຕະກໍ້ ມີແບບວ່ານັ້ນນະ ສອນວິງບອງຫັ້ນ ວ່າເນັ້ນໄປສອນແຍງບໍ ນັ້ນລະ ແຕ່ກ່ອນບໍ່ເຄັ່ງຄັດນັ້ນນະ. ນີ້ມີຊ່ວງ ຣ 4 ນະ ຈັ່ງວ່າປັບແຜນວ່າ ເອົາຂໍ້ວັດຂອງພະອີ່ຫຼີບາດ ບໍ່ໃຫ້ຫຼະຫຼວມແບບໄທບ້ານນັ້ນນະ. ນັ້ນລະ ມີແລ່ນບ່າວກັນ ເນນກັບໄອ້ຈົວ ໄອ້ຈົວເປັນຜູ້ແລ່ນ ອັນວ່າສັງກະລີຜູ້ຈັບໃຫ້ຈັ່ງຊີ້ນະ. ຫຼວງພໍ່ກໍເປັນສັງກະລີ ກໍແລ່ນບ່າວກັບເນນແຫຼະ. ນີ້ ມັນຍານບາດ ມາເບິ່ງແລ້ວ ແມ່ນບໍ່ ຍຸກປູ່ໝັ້ນນີ້ນະ ຍຸກກ່ອນຊິມີອັນປູ່ໝັ້ນ ກໍຄືລັດຊະການທີ 4 ເນາະ ເພິ່ນປະຕິຮູບ ມີທຳມະຍຸດນີ້ ແບ່ງແຍກມະຫານິກາຍທຳມະຍຸດໃຫ້ເຄັ່ງຂຶ້ນຫັ້ນນະ. ມີຝ່າຍຄຳມະວາສີກັບອະລັນຍະວາສີ. ຄຳມະວາສີນີ້ຄືພວກອັນພະນັກຮຽນ ຢູ່ວັດບ້ານສຶກສາເລົ່າຮຽນຂຽນອ່ານຫັ້ນນະ. ອະລັນຍະວາສີນີ້ຄືເຂົ້າປ່າບາດ ປະຕິບັດທຸດົງຄະວັດນະ ຖືຜ້າສາມຜືນ ฉัນຫົນດຽວ ฉัນໃນບາດຈັ່ງຊີ້ນະ. ເຄັ່ງເຂົ້າ ຢູ່ໃນປ່າ ຢູ່ນຳພູ ຢູ່ນຳຖ້ຳໄປ. ນີ້ກໍເລີຍມີພະປ່າ ພະບ້ານ ມີຮອດພະເມືອງນະ. ພະບ້ານ ພະປ່າ ພະເມືອງ. ປູ່ພຸດທະທາດເຄີຍຂຽນກຳກອນເພິ່ນວ່າ ຂອງເພິ່ນນີ້ບໍ່ແມ່ນພະປ່າ ບໍ່ແມ່ນພະເມືອງ ບໍ່ແມ່ນພະບ້ານ ພະເຖື່ອນເພິ່ນວ່າ. ພະເຖື່ອນໝາຍຄວາມວ່າເໝືອນວິຫົກຫັ້ນນະ ໄປແບບນົກຫັ້ນນະ ເໝືອນວິຫົກ ອິດສະຫຼະພາບ ຄືສຶກສາປະຕິບັດໃນທຳກໍສອນ ບໍ່ເອົາທັງລາບທັງຍົດຫັ້ນນະ. ແຕ່ວ່າຊ່ວງຫຼັງກໍຄືວ່ານະ ບ້ານເມືອງຕ້ອງເອົາໃສ່ໃຫ້ ແຕ່ວ່າໃຫ້ເຫັນຮູບແບບຊະກ່ອນວ່າ ແລກໆນີ້ອາດຈະບໍ່ເຄັ່ງ ທັງທີ່ຂໍ້ວັດປະຕິບັດຫຼັກທຳຂອງພຸດທະເຈົ້າມາດີແລ້ວນະ ໄປຕາມຍຸກ. ຖາມວ່າເຮົານີ້ ວັດປ່າຫຼືວັດບ້ານ ປະສົມປະສານກໍໄດ້ເນາະ ພໍກຳກາບໍ່ ລ້ຽງໄດ້ກໍໄດ້ ແບບເປັດເນາະ. ຄັນແມ່ນເປັດກໍລອຍນ້ຳຢູ່ ບໍ່ເກັ່ງປານປາຈັ່ງຊີ້ນະ ຂັນໄດ້ຢູ່ ບໍ່ເກັ່ງປານໄກ່ຈັ່ງຊີ້ນະ ບິນໄດ້ຢູ່ ບໍ່ເກັ່ງປານນົກນັ້ນນະ. ທີ່ວ່າວັດອັນຫຍັງລະເຂົາເອີ້ນ ວັດກະເທີຍກໍບໍ່ແມ່ນເນາະ ຫຼືຈັ່ງໃດ ຫຼືແມ່ນຢູ່ ວັດເຄິ່ງໆກາງໆນີ້ນະ ເຄິ່ງຊາຍເຄິ່ງຍິງນີ້ນະ ບໍ່ປານນັ້ນນະເນາະ. ເອົາແມ່ນວ່າເຮົາກໍຊິເອົາຈັ່ງຊີ້ໃຫ້ມັນເຂົ້າກັບໄທບ້ານ ກັບວັດບ້ານໄດ້ນັ້ນນະ. ແມ່ນໆ ບໍລິບົດທີ່ເຮົາຢູ່ນັ້ນນະ ເພາະວ່າຫຼວງພໍ່ໄປເຫັນບາງໝ່ອງມັນຜິດກັນນະ ວັດບ້ານວັດປ່າ. ຜູ້ສັດທາວັດປ່ານີ້ ຍົກຕົວຢ່າງທາງພຸ້ນລະ ທາງພຸ້ນໄປສອນ ຜູ້ສັດທາວັດປ່າກໍໃສ່ ວັດບ້ານມາຫຼົບນີ້ນະ ແຕ່ເຜົາສົບກໍຍັງແຍກກັນ ກາຍເປັນວ່າແບ່ງກັນວ່ານັ້ນ ຝ່າຍໂຍມວັດບ້ານ ໂຍມວັດປ່າ ບໍ່ແມ່ນຜິດກັນສະເພາະພະວ່າ ຜິດກັນຮອດໂຍມນະ ພວກໃຜພວກມັນນະ. ເຫັນແຕ່ເມືອງໂກສຳພີທີ່ວ່າພະວິໄນທອນກັບທຳມະກະຕຶກນີ້ແມ່ນບໍ່? ທາງເຮົານີ້ບໍ່ໃຫ້ມີຈັ່ງຊັ້ນນະ ຫຼວງພໍ່ເຫັນໄພມັນແລ້ວນະ. ຍ້ອນເພິ່ນເຄັ່ງບໍ່ ຫຼືກໍບໍ່ເຖິງກັບເຄັ່ງນັ້ນນະ ເປັນເລື່ອງຂອງຄວາມຮູ້ສຶກຊະເນາະ ຄວາມຄິດ ເຫັນຫຼາຍວັດຊະ. ວັດເຮົານີ້ບໍ່ຢາກໃຫ້ມັນເປັນແບ່ງປ່າແບ່ງບ້ານ ໃຫ້ມັນເຂົ້າກັນໄດ້ ເພາະວ່າຄັນພະຜິດກັນນີ້ໜັກນະ ຄັນໄທບ້ານຜິດກັນ ຄັນພະບໍ່ຜິດຍັງໄຄເດ້ ແມ່ນບໍ່? ຄັນພະຜິດກັນນີ້ ກໍເອົາຖືໃຜຖືມັນແລ້ວບັດ ແມ່ນບໍ່? ຂອງໃຜຂອງແບບນີ້ລະ ກຳລັງຊິເກີດຂຶ້ນ ຫຼືມັນເກີດຂຶ້ນດົນ ເຮົາບໍ່ເວົ້າຊື່ນະ. ວາງບາດຕີກັນກໍມີ ນັ້ນລະ ນີ້ຈັ່ງວ່າໃຫ້ເຂົ້າໃຈວ່າເຮົານີ້ ຄັນວ່າສາຍກາງກໍແມ່ນ ຄັນວ່າເຄິ່ງໆກາງໆ ປັບໃສ່ກັບສະຖານທີ່ເນາະ ບໍລິບົດທີ່ເຮົາຢູ່ ຄືຄັນມີງານວັດບ້ານກໍໄປຊ່ອຍກັນ. ແລກໆອີ່ຫຼີນີ້ ເຮົາ ຫຼວງພໍ່ນີ້ລະ ຢາກຮ້ອນວິຊາເນາະ ฉัນມື້ດຽວ ฉัນໃນບາດ ບໍ່ຈັບເງິນພຸ້ນເດ້. ຄັນວ່າວັດບ້ານບໍ່ໄປຮ່ວມ ເພາະເຮົາຖືມາທຸດົງມາຫັ້ນນະ. ນັ້ນລະ ຈຳໄດ້ຢູ່ໃນບ້ານບໍ່? ນັ້ນລະ ແຕ່ກ່ອນເຄັ່ງຢູ່ ບ້ານມາເບິ່ງແລ້ວຮູ້ສຶກວ່າມັນຊົງຊິບໍ່ຖືກກັນນະ. ເຮົາເຫັນວັດນັ້ນວັດນີ້ຜິດກັນນະ. ນີ້ເຮົາບວດເປັນພະນີ້ ຫຼັກກໍຄືແມ່ນຊິເຄັ່ງຄັດວິໄນ ກໍເຫັນໃຈຊາວບ້ານ ປະສານສາມັກຄີ ທຳຄວາມດີທຸກວັນແມ່ນບໍ່? ເອົາສະໂລແກນເຮົາມີຢູ່ແລ້ວນະ ໂຍມຫ້າຄູບາສີ່ວ່ານະ. ໂຍມຫ້ານີ້ໝາຍຄວາມວ່າເຄັ່ງຄັດ ອີ່ຫຍັງກໍ ພະນີ້ໂຍມຫ້າຄູບາສີ່ຂໍ້ນະ. ໂຍມນີ້ ອີ່ຫຍັງ ເຄັ່ງຄັດວິໄນ ເຫັນໃຈຊາວບ້ານ ໂຍມພະເນາະ ເຄັ່ງຄັດວິໄນ ເຫັນໃຈຊາວບ້ານ ປະສານສາມັກຄີ ທຳຄວາມດີທຸກວັນ. ສ່ວນໂຍມນີ້ກໍ ອີ່ຫຍັງກໍ ເຄັ່ງຄັດສິນທຳບໍ່ ມີນ້ຳໃຈນະ. ເຄີຍ ບ້ານເຄີຍເວົ້າ ຈຳໄດ້ບໍ່? ມີນ້ຳໃຈ ນັບນຳກັນ ໃຝ່ຄວາມຮູ້ ໃຈສູ້ງານ ຮັກການປະຢັດ ເຄັ່ງຄັດສິນທຳ ຄົບຫ້າບໍ່? ໂຍມຫ້າຄູບາສີ່ຂໍ້ນະ ຄຸນນະທຳ ແຕ່ໂລແກນທີ່ໃຊ້ມາ ໂຍມຫ້າຂໍ້ ໂຍມຫ້າ ມີນ້ຳໃຈ ເອົາ ທ່ອງໄວ້ເດີ ທ່ອງຄົບບໍ່? ມີນ້ຳໃຈ ໃຝ່ຄວາມຮູ້ ໃຈສູ້ງານ ຮັກການປະຢັດ ເຄັ່ງຄັດສິນທຳ ຄົບບໍ່? ມີນ້ຳໃຈນີ້ຄືເຮົາ ມີນ້ຳໃຈຕໍ່ບໍລິວານມາ ເພາະນ້ຳໃຈມີບໍລິວານໜີ ເພາະນ້ຳໃຈລົດບໍລິວານໝົດ ເພາະນ້ຳໃຈແຫ້ງນີ້ ເອົາໃຫ້ເປັນອັນນີ້ເປັນຫຼັກຂອງເຮົາເລີຍນະ. ນ້ຳຫ້ວຍນ້ຳໜອງເປັນຮ່ອງນ້ຳໃຈ. ຄັນເຮົາມີນ້ຳໃຈຕໍ່ຜູ້ອື່ນ ເຂົາກໍມີນ້ຳໃຈຕໍ່ເຮົາເນາະ. ມີນ້ຳໃຈໃຝ່ຄວາມຮູ້ ຢ່າຄິດວ່າເຈົ້າຂອງພໍແລ້ວຄວາມຮູ້ນະ ພໍແລ້ວ ຂ້ອຍຮູ້ເບິດນັ້ນ. ນີ້ບັນຫາໜຶ່ງ ປິດປະຕູເຈົ້າຂອງນະ. ໂອ້ຍ ຮູ້ເບິດແລ້ວລະ ຢ່າເທດເຖາະ ຢ່າເວົ້າເຖາະນະ. ນີ້ບັນຫາໜຶ່ງເນາະ ກໍມັນຊິບໍ່ຈະເລີນທັງພະທັງໂຍມ. ພະກໍຂີ້ຄ້ານຮຽນ ຂີ້ຄ້ານສຶກສານະ ຄັນໂຍມບໍ່ຢາກຮຽນ. ນີ້ບັນຫານີ້ ຫຼາຍໝ່ອງແລ້ວ ໄປເຫັນ ບໍ່ຕ້ອງເທດໄດ້ຍາຄູ ສວດມົນກໍເມື່ອຍແລ້ວນະ. ຍາຄູກໍເລີຍດີຄືກັນນະ ຂ້ອຍກໍເມື່ອຍນະ ກໍເລີຍບໍ່ຢາກອ່ານ ບໍ່ຢາກສຶກສາ ແມ່ນບໍ່? ເພາະວ່າໂຍມບໍ່ຢາກໃຫ້ເທດເດ້. ອ້າວ ໂອ້ຍ ມັນເລີຍລະຕົວນີ້ ດຽວນີ້ ເຮົາບໍ່ຢາກໃຫ້ເກີດຂຶ້ນຈັ່ງຊັ້ນລະເນາະ. ມີສ່ວນເດ້ ຄັນໂຍມບໍ່ຢາກຟັງນີ້ ພະກໍຂີ້ຄ້ານຮຽນຄືກັນ. ຮຽນໄປຫຍັງລະ ແຈກຕະກຸດ ແຈກກັນ ເຄື່ອງລາງຂອງຂັງກໍແລ້ວ ແມ່ນບໍ່? ນີ້ລະ ເຫັນຫຼາຍໆໝ່ອງ ຫຼວງພໍ່ບໍ່ອອກຊື່ກໍໄດ້ ຫຼາຍໝ່ອງ. ຄັນເທດບໍ່ເປັນກໍຕ້ອງສະໜັບສະໜູນຜູ້ເຂົາເທດເປັນ ແມ່ນບໍ່? ອັນນີ້ທັງບໍ່ເທດ ທັງບໍ່ສະໜັບສະໜູນຜູ້ອື່ນເທດນະ. ບາງຄົນເຖິງກັບເວົ້າວ່າ ຄັນໂຍມສະຫຼາດແລ້ວ ເຂົາຊິເກັ່ງກວ່າເຮົານະ ໄປຈັ່ງຊີ້ເດ້. ຄັນເຮັດໃຫ້ເຂົາເກັ່ງກວ່າເຮົາ ມັນຊິບໍ່ໄດ້ລາບ ບໍ່ໄດ້ກ້ອຍ ຈັ່ງຊີ້ນະ. ມັນມີຄືກັນ ເຂົາຮຽກວ່າ ກໍເລີຍໂງ່ນຳກັນບາດ ໂຍມກໍໂງ່ ພະກໍໂງ່ ເວົ້າບໍ່ຍອມຟັງ ມີແລ້ວ. ທີແລກກໍວ່າລູກສິດເຮົານະ ສະຫາຍທຳມື້ນີ້ຫຼາຍ ວ່າຊັ້ນ ເວົ້າໄປຫຼາຍມັນຊິຍາວ ສະຫຼຸບແລ້ວໃຫ້ເຂົ້າໃຈໂລດເນາະ. ມີນ້ຳໃຈໃຝ່ຄວາມຮູ້ ເຮົາຢ່າອີ່ມໃນຄວາມຮູ້. ສັນໂດດນີ້ແປວ່າຫຍັງ ຮູ້ບໍ່? ແປວ່າພໍໃຈໃນສິ່ງທີ່ຕົນມີ ຍິນດີໃນສິ່ງທີ່ຕົນໄດ້. ແຕ່ວ່າຄວາມຮູ້ກັບຄວາມດີນີ້ບໍ່ໃຫ້ສັນໂດດ. ນີ້ ຄົນທີ່ບໍ່ຈະເລີນໃນທຳມະ ຄິດວ່າພຸດທະເຈົ້າສອນໃຫ້ມີສັນໂດດ ກໍເລີຍສັນໂດດໄປເບິດ ບໍ່ຢາກຮຽນ ບໍ່ຢາກຮູ້ ຄວາມດີກໍບໍ່ເຮັດເພີ່ມ. ພະພຸດທະເຈົ້າສອນວ່າໃຫ້ສັນໂດດເດ້ ເພິ່ນວ່າ ແນ່ ບໍ່ໄດ້ເດ້. ໃນຫຼັກນີ້ ຄວາມຮູ້ກັບຄວາມດີບໍ່ໃຫ້ສັນໂດດ. ຢ່າງອື່ນນີ້ເພິ່ນໃຫ້ສັນໂດດຢູ່ ຄືພໍໃຈໃນວັດຖຸສິ່ງຂອງນັ້ນນະ ໃນການເປັນຢູ່ ເບິ່ງອີ່ຫຍັງລະ ເຂົາເອີ້ນ ເບິ່ງອີ່ຫຍັງລະ ຍະຖາພະລະສັນໂດດນີ້ນະ ເບິ່ງກຳລັງເຈົ້າຂອງ. ບ່ອນວ່າກຳລັງເຮົາກະຕ່າຍ ເຫັນເຂົາຂີ່ຕາມຊ້າງຈັ່ງຊີ້ລະ ພາສິດໂບລານເນາະ. ຊ້າງມັນລົງນ້ຳໄດ້ ໂອ້ ກູກໍລົງໄດ້ ກະໂດດລົງໄປກະຈົມນ້ຳຕາຍຊັ້ນນະ. ຊ້າງຂີ່ມັນກ້ອນໃຫຍ່ແມ່ນບໍ່? ກະຕ່າຍເພິ່ນຂີ່ປັດອອກນ້ອຍໆ ໂອ້ ມັນຂີ່ໃຫຍ່ ກູກໍຂີ່ໄດ້ ບໍ່ໄດ້ນະ ແມ່ນບໍ່? ຄັນທຽບໃສ່ຄົນ ມັນອອກກັນລົດເກັງມາພຸ້ນ BMW ກູກໍຊິອອກໄດ້ຄືກັນເນາະ ເພິ່ນວ່າ. ບ່ອນເຮົາກໍເບິ່ງຄິງເຮົາຄືກັນ ແນ່ ຫາ ເງິນ ນັ້ນແຫຼະ ນີ້ລະ ນີ້ລະ ຍະຖາພະລະສັນໂດດ ພຸດທະເຈົ້າສອນໄວ້ເບິດນະ ແຕ່ວ່າຄົນບໍ່ຄ່ອຍເອົາມາໃຊ້ນະ. ຈົນຍຸກໜຶ່ງບໍ ຈອມພົນສະລິດບໍ ຫ້າມພະບໍ່ໃຫ້ສອນເລື່ອງສັນໂດດ ເພາະວ່າລາວບໍ່ເຂົ້າໃຈເລື່ອງທຳມະນະ. ເອີ້ນວ່າເຮັດໃຫ້ໂຍມບໍ່ຈະເລີນ ຄັນສອນເລື່ອງສັນໂດດ. ທີ່ຈິງສັນໂດດນີ້ຄືໝາຍຄວາມວ່າ ນີ້ລະ ຄືໄດ້ຫຍັງມາໃຫ້ພໍໃຈນະ ບໍ່ໃຫ້ຢຸດສ່ຳນັ້ນເດ້. ໄດ້ຫຍັງມາກໍພໍໃຈ ພໍໃຈນະ ບໍ່ວ່າໄດ້ 100 ພໍ. ຄັນເຮົາມີສັກກະຍະພາບ ເຮັດແລ້ວມັນບໍ່ ຜູ້ອື່ນບໍ່ເດືອດຮ້ອນ ຕົວເຮົາບໍ່ເດືອດຮ້ອນ ສຸດຈະລິດ ກໍເຮັດໂລດ ໄດ້ລ້ານ 2 ລ້ານ ເພິ່ນກໍບໍ່ວ່ານະ. ຂໍ້ສຳຄັນຄືມີງານກໍສຳເລັດ ຄົນກໍສຳລານ ໃຫ້ມີຄວາມສຸກໄປໃນການໄດ້ການເຮັດນັ້ນນະ. ຍະຖາພະລະສັນໂດດ ພໍໃຈຕາມກຳລັງ ອີ່ຫຍັງອີກ ລາພະ ຍະຖາລາພະສັນໂດດ ພໍໃຈຕາມທີ່ລາບໄດ້ນະ ໄດ້ມາເງິນເດືອນ 3000 ກໍພໍໃຈ ກໍບ່ອນວ່າຢູ່ເທົ່ານັ້ນ ພັດທະນາຕົວເອງໃຫ້ມັນດີຂຶ້ນ ຈົນເຂົາຈ້າງແພງຂຶ້ນໄປນະ ພັດທະນາຝີມື ພັດທະນາມັນສະໝອງ ໃຫ້ມັນໄປເລື້ອຍໆນະ ບໍ່ແມ່ນວ່າ ນີ້ຄືຢ່າງທິດສະດີພໍພຽງ ຄົນກະເຂົ້າໃຈຜິດ ເພິ່ນວ່າໃຫ້ເຂົ້າໃຈວ່າພໍໃຈຢູ່ ແຕ່ວ່າບໍ່ແມ່ນວ່າພໍໃຈແຄ່ 10 ບາດຫັ້ນນະ. ໄປເລື້ອຍໆ ຍະຖາພະລະສັນໂດດ ຍະຖາລາພະສັນໂດດ ຍະຖາຮູປະສັນໂດດ ສາມຢ່າງເນາະ ພໍດີຕາມກຳລັງ ຕາມຄວາມໄດ້ ຕາມຈິງເຈົ້າຂອງນະ ຢູ່ຈັ່ງຊີ້ລະ. ຄັນຈິງມັນຢາກອອກລວດລາຍໂລດ ເອົາຫາທາງລົງເດີບັດເນາະ ຮອດໃສລະ ຫ້າຂໍ້ເນາະ ຫຍໍ້ໆ. ມີນ້ຳໃຈ ໃຝ່ຄວາມຮູ້ ໃຈສູ້ງານ ໜັກເອົາເບົາສູ້ ບໍ່ແມ່ນວ່າໜັກໂພດ ນ້ອງຂາຂຶ້ນຫ້າງ ບໍ່ໄຫວເດ້ເນາະ. ໜັກເອົາ ມີນ້ຳໃຈ ໃຝ່ຄວາມຮູ້ ໃຈສູ້ງານ ຮັກການປະຢັດ ບໍ່ແມ່ນກິນເກີນໄດ້ ໃຊ້ເກີນມີ. ໂອ່ງເຮົາຕັກນ້ຳນີ້ ຮູຮົ່ວຫຼາຍໂພດ ກໍປິດໄວ້. ພາສີນອກລະບົບ ຮູ້ສຶກມັນຮົ່ວແຮງໂພດ ກໍປິດໄວ້. ຜ້າປ່າກະຖິນກໍໃສ່ຕາມກຳລັງ ບ່ອນວ່າເຂົາພາໃສ່ພັນໃສ່ໝື່ນ ກໍໃສ່ຄືເຂົາ ກໍບໍ່ໄຫວຄືກັນ. ຈົນນັ້ນ ບາງຄົນບໍ່ຢາກເຫັນຊອງຜ້າປ່າກະຖິນ ຕື່ນ ແມ່ກັບລູກບໍ່ຫຼິ້ນນະ ຕິກຕັອກວ່າ ເອົ້າ ມຶງເປັນພຸດ ມຶງຄືແຂນລູກອັນໄມ້ກາງເຂນນັ້ນ ວ່າໃຫ້ລູກສາວນະ. ລູກສາວວ່າ ຂ້ອຍກັນໄມ້ກາງເຂນນີ້ກະດີຢູ່ເດ້ ເອົາໄວ້ຖ້າກັນຫຼາຍຢ່າງວ່າ. ອີຫຍັງ ກັນຫຍັງວ່າ ກັນຜີບໍ? ບໍ່ວ່າ ກັນຊອງຜ້າປ່າກັບຊອງກະຖິນນະ. ໂອ້ ຜູ້ແມ່ກໍງົງເລີຍ. ມັນຫຼາຍໂພດນະ. ດຽວກໍວັດນັ້ນ ດຽວກໍວັດນີ້ນະ. ວັດນັ້ນຊິດເຂົາບໍ່ມາແຈກກັນນະ. ພາສີນອກລະບົບນີ້ລະ ຮົ່ວຫຼາຍແນວ. ຫຍັງກໍຫຼາຍຢ່າງເນາະ ກິນເກີນໄດ້ ໃຊ້ເກີນມີ. ມີນ້ຳໃຈ ໃຝ່ຄວາມຮູ້ ໃຈສູ້ງານ ຮັກການປະຢັດ ເຄັ່ງຄັດສິນທຳ. ນີ້ ເຄັ່ງຄັດສິນທຳ ສິນຫ້ານະ ສິນທຳ ສິນຫ້າຂໍ້ ທຳຫ້າຂໍ້ ເຮົາກໍເຄັ່ງຄັດນະ. ພະຄູບາກະເຄັ່ງຄັດວິໄນ ເຫັນໃຈຊາວບ້ານ ປະສານສາມັກຄີ ທຳຄວາມດີທຸກວັນ. ເຄັ່ງຄັດວິໄນຄືຢ່າໃຫ້ມັນຫຼະຫຼວມນັ້ນນະ. ຈັ່ງວ່າເພິ່ນວ່າບໍ່ໃຫ້ພະໃຫ້ມອງ ໂອ້ຍ ບໍ່ແມ່ນ ບໍ່ໃຫ້ໂຍມມອງພະແບບເທວະດາ ແລ້ວກໍບໍ່ໃຫ້ມອງແບບເປັນອັນສາມັນຊົນ ຄືໝາຍເປັນໝູ່ດຽວກັນ. ຄັນມອງແບບເປັນເທວະດາ ເຮົາກໍເປັນມອງພະເປັນຜູ້ວິເສດແມ່ນບໍ່? ຕ້ອງອ້ອນວອນບວງສວງ ໃຫ້ມອງແບບກັນລະຍານະມິດນະ. ເພື່ອນຄູ່ຈິດມິດຄູ່ໃຈ ສຶກສາທຳເພື່ອຫຼຸດພົ້ນໄປນຳກັນ. ຄັນມອງເປັນເທວະດາຜູ້ວິເສດກະບໍ່ຢາກເຮັດຫຍັງແມ່ນບໍ່? ມີແຕ່ຂໍພອນໃນຫຼວງພໍ່ຢູ່ນີ້ນະ. ທຳດີເປັນພອນແລ້ວວ່າຊັ້ນ. ໄຫ້ຢູ່ນະ ສຸກ ຄຶດພອນບໍ່ອອກນະ ສອງເທື່ອລະ ຮອດເຮືອນຫຼານສາວນະ ຂໍພອນໃນຫຼວງພໍ່ ອາຍຸ ວັນໂນ ສຸຂັງ ພະລັງ ວ່າຊັ້ນເນາະ. ເທົ່ານັ້ນລະ ຄັນເຂົານັ່ງລວມກັນ ຍັງມີສີສຸກຢູ່ເຢັນເປັນສຸກ. ລາງຄົນເອົາຕັ້ງແຕ່ຍະຖາວາລິວະຫາພຸ້ນ ໂອ້ຍ ມັນຍາວ. ຕາມຫຼັກທຳດີນັ້ນລະເປັນພອນ ພອນທຳດີກວ່າພອນຂໍ ແມ່ນບໍ່ລະ? ນີ້ຄືມອງ ຜູ້ເຫັນມອງພະເປັນຜູ້ວິເສດທີ່ຂໍພອນ ຂໍໃຫ້ຄຸ້ມຄອງ ແມ່ນບໍ່ລະ? ເຫັນກຳລັງໃຈນີ້ເຮົາກໍໄດ້ຢູ່ດອກ ເຫັນແລ້ວກໍໄດ້ກຳລັງໃຈວ່າ ຄືຢູ່ເປັນພະເປັນຫຍັງ ມີຫຍັງກໍບໍ່ເຫັນໜ້າ ເຫັນແຕ່ໜ້າກໍພໍຢູ່ ເຫັນແຕ່ຜ້າພັດໄວ້ ປານໄດ້ນັ່ງຮຽນນີ້ນະ ຄືເຫັນຜ້າກາສາວະພັດກໍອຸ່ນໃຈ ແມ່ນບໍ່ລະ? ໂຍມເຂົ້າມາກໍອຸ່ນໃຈແລ້ວເດ້ ຄັນໄດ້ຍິນສຽງລົດປຸດໆໆ ໂອ້ ມາແລ້ວເຮົາ ຄັນສຽງລົດເຂົ້າມາ ຄັນມິດອິ້ມຊິມ ມີແຕ່ໝາເຫົ່າຊຸມ ອັນມາຫາໄຕ້ນີ້ກິນນູນຢູ່ນີ້ກໍ ໂອ້ຍ ວ່າຊັ້ນນະ ມາຫາໄຕ້ເຮັດແນວນັ້ນນະ. ມັນກໍນັ້ນລະ ຄືພະກັບໂຍມຕ້ອງເກື້ອກູນກັນນັ້ນນະ ຢາກຟັງທຳ ພະກໍດູ ເທດເດີຫຼວງພໍ່. ຫ້ວຍ ກໍພໍດີເລີຍ ອາດຕະມາກໍຢາກນອນພໍດີເທົ່ານັ້ນ ເອົາໄປມາໜັງສືໜັງຫາບໍ່ຢາກອ່ານຫຍັງແມ່ນບໍ່? ໂອ້ ບໍ່ມີຜູ້ຢາກຟັງ ບໍ່ມີຜູ້ຢາກຖາມນະ ສະບາຍກູກິນແລ້ວກໍນອນກ່ອນແລ້ວກໍນິນເທົ່ານັ້ນບາດ. ສະບາຍ ລູກສິດລູກຫາເທດໄປຫຍັງ ບໍ່ມີຜູ້ຟັງ ກິນແລ້ວກໍນອນຫຼິ້ນເກມກັນເສີຍເທົ່ານັ້ນບາດ ແມ່ນບໍ່ລະ? ນີ້ລະຈັ່ງວ່າຫ້າຂໍ້ເຮົາຕຶງເຂົ້າມາ ພະກໍມີນ້ຳໃຈ ຫຍັງກໍເຄັ່ງຄັດວິໄນ ເຫັນໃຈຊາວບ້ານ. ກໍເຄີຍບອກລູກສິດລູກຫາເນາະ ບໍ່ຢາກໄປກໍຝົນຕົກແດ່ ໂອ້ຍ ເຂົາເຈົ້າດຳນາແຮງຍາກ ຊົ່ວຊິໄດ້ກິນໄດ້ຢາກ ຍາກກວ່າເຮົາຫຼາຍ. ໄດ້ຄຸມໄປ ລາງເທື່ອກໍຂໍຮ້ອງໄປ ມີລົດປານນັ້ນ ມາສັ່ງຂີ້ຄ້ານຕາຍ ມັນແທ້ວ່າຊັ້ນເນາະ ຂູ່ເອົາ ຕີລະຄັງເອີ້ນເອົາ ນັ້ນ ນີ້ຕ້ອງເທດໃຫ້ເຂົາຟັງ ເຂົາບໍ່ຄ່ອຍເຫັນທຸກຄືເຮົາ ຄືວ່ານັ້ນ ເຫັນວ່າເຫັນໃຈຊາວບ້ານ ປະສານສາມັກຄີ ແນວໃດມັນສາມັກຄີກັນນີ້ ນັ້ນລະ ເວົ້າທຳ ຄິດ ໃຫ້ມັນເກີດສາມັກຄີ ທຳຄວາມດີທຸກວັນ ມື້ໜຶ່ງຄືນໜຶ່ງນີ້ ເຮົາທຳຄວາມດີ ມັນຈັ່ງຊິເປັນພະລັງໃຫ້ເຮົາ ຄືແມ່ອັນພະຝຣັ່ງ ຍະສາໂລເນາະ ພໍ່ເພິ່ນຕາຍນະ ແມ່ນີ້ເຫງົານະ ບໍ່ຢາກຢູ່ໃນໂລກ ລູກເປັນພະຝຣັ່ງ ລູກສິດບູຊາ ມັນກໍເລີຍຖາມແມ່ນະ ເຄີຍເຮັດດີບໍ່ແຕ່ລະມື້? ບໍ່ຢາກເຮັດດີ ບໍ່ຢາກຢູ່ໃນໂລກ ເບື່ອນັ້ນນະ. ລູກກໍເລີຍວ່າ ວິທີໜຶ່ງ ພຸດທະເຈົ້າສອນຂອງບຸນກິລິຍາວັດຖຸ 10 ນັ້ນນະ ວິທີເຮັດບຸນ ເຮົາໄດ້ຊ່ອຍເຫຼືອເພື່ອນບ້ານ ໄດ້ເວົ້າດີໆກັບເພື່ອນບ້ານ ຄິດດີໆ ທຳດີໆກັບເພື່ອນບ້ານ ແຕ່ລະມື້ນີ້ ບໍ່ໄດ້ອີ່ຫຼີ ໄດ້ຈັກຢ່າງຫຍັງນະ ຊີວິດແມ່ຊິມີຄຸນຄ່າ. ແມ່ກໍເຮັດນຳ ຝຶກໃຫ້ແມ່ໃສ່ບາດ ພະຢູ່ຕ່າງປະເທດມາບິນບາດ ຝຶກໃຫ້ແມ່ໃສ່ບາດ ອາຫານເຫຼືອກໍເອົາໄປໃຫ້ເພື່ອນບ້ານ ໄດ້ທຳມະລູກ ອັນເທດໃຫ້ຟັງ ເອົາໜັງສືອ່ານ ກໍຄຸຍກັບເພື່ອນບ້ານ ເອົາໄປມາຊີວິດສົດໃສຂຶ້ນ ມັນຢາກຢູ່ໃນໂລກນັ້ນ ຊີວິດຮູ້ສຶກວ່າມີຄ່າ ເພາະວ່າລູກມາບອກ ໄດ້ທຳຄວາມດີຄູ່ມື້ນະ. ເຮົາຄືກັນ ຄັນບໍ່ໄດ້ເຮັດອີ່ຫຍັງເປັນຄວາມດີແຕ່ລະມື້ ມັນຮູ້ສຶກວ່າຊີວິດນີ້ກໍຍັງບໍ່ມີຄ່າເນາະ. ຄັນໄດ້ເຮັດອີ່ຫຍັງຢ່າງໜ້ອຍກໍ ຄັນໂຍມກໍທຳບຸນຕັກບາດ ຈັງຫັນຊ່ອຍເຫຼືອເພື່ອນ ຊີວິດຮູ້ສຶກມີຄຸນຄ່າ. ຫຼວງພໍ່ຄືກັນເດ້ ຄັນບໍ່ໄດ້ເຮັດອີ່ຫຍັງກໍ ຢ່າງໜ້ອຍກໍນີ້ລະ ສາລາແມ່ນລູກສິດບໍ່ກວາດ ເອົາມາກວາດ ກ່ອນຊິສົງນ້ຳກໍມ່ວນນະ ຟັງຕື່ມທຸກຕື່ມທຸກໄປນຳ ເຮົາກໍກວາດໄປ. ຕະກີ້ກໍລໍໃຫ້ຜູ້ນັ້ນຜູ້ນີ້ມາກວາດ ກູເປັນໃຫຍ່ໃນວັດ ລູກສິດຕ້ອງກວາດ ຕ້ອງອັນນັ້ນ ບອກເຂົາເມື່ອຍບັດ ເມື່ອຍກວ່າເຮັດນັ້ນ ເຮັດດີກວ່າ ໄດ້ເຫงื่ອວ່າຊັ້ນເຖາະ ຄັນແມ່ນຍາມຮ້ອນ ໄດ້ເຫງື່ອແລ້ວມາສົງນ້ຳສະບາຍເລີຍວ່າ ຊຸມນັ້ນຊິເຮັດບໍ່ເຮັດກໍຊ່າງຫົວມັນວ່າ ນີ້ລະ ເຮົາຄິດວ່າໄດ້ທຳຄວາມດີແມ້ແຕ່ເຮັດວຽກທີ່ເປັນອັນເສຍສະຫຼະນັ້ນນະ ຈົງກົມນັ້ນຍັງບໍ່ໄດ້ ເຮົາເຮັດແນວອື່ນແທນ ແຕ່ລະມື້ກໍເຮັດຄວາມດີນີ້ມັນມີຄ່າບັດ ນີ້ແມ່ຝຣັ່ງຄືກັນ ຍະສາໂລເນາະ ເປັນລູກສິດບູຊາພະດັງພະດີເດ້ຜູ້ນີ້ ແມ່ກໍເລີຍ ໂອ້ ຊີວິດມັນມີຄ່າຈັ່ງຊີ້ຕົວະ ເພິ່ນວ່າ ຍ້ອນໄດ້ທຳຄວາມດີກັບຜູ້ອື່ນນັ້ນນະ ແຕ່ກ່ອນກໍມີແຕ່ຄິດວ່າເຈົ້າຂອງບໍ່ມີຄ່າ ນັ້ນລະ ຊີວິດມັນກໍຍືດຂຶ້ນໄປນະ. ເຮົາກໍຄືກັນ ໂຍມຫ້າຄູບາສີ່ເນາະ ເອົາພໍ ສ່ຳນີ້ລະ ນ້ຳປານະໄຫຼລະ ຂໍອະນຸໂມທະນາສາທຸການ ທ່ານທັງຫຼາຍທີ່ມາກໍດີ ບໍ່ໄດ້ມາກໍດີ ໃຫ້ມັ່ງມີສີສຸກ ຢູ່ເຢັນເປັນສຸກ ພົ້ນຈາກທຸກດ້ວຍກັນທຸກຄົນທຸກທ່ານເທີ້ນ. ນັ້ນລະ ມື້ໜຶ່ງຄືນໜຶ່ງກໍໃຫ້ມັນຈົບໄປສ່ຳ ສ່ວນມື້ອື່ນຍັງວ່າກັນໃໝ່. ມີຜູ້ຮູ້ຈັກຖະຫວັນ ດັດຊະນີບໍ່ຢູ່ນີ້? ຖະຫວັນ ດັດຊະນີ ແມ່ຕ້ອຍຈັກບໍ່? ເປັນສິນລະປິນແຫ່ງຊາດເດ້ ໜວດຫຼາຍໆນັ້ນນະ ເປັນລຸ້ນພີ່ຂອງສະເຫຼີມ ເພິ່ນຕາຍແລ້ວລະ ເພິ່ນຕາຍແລ້ວ ແມ່ນ ເພິ່ນວ່າ ເພິ່ນໄປເຫັນຄົນໜວດຍາວໆຄືເພິ່ນນະ ບໍ່ມີຜູ້ຖາມໝໍນັ້ນຈັກເທື່ອ ຍ່າງເກັບເປືອກຫອຍນຳຊາຍທະເລນະ ເພິ່ນເລີຍໄປຄຸຍນຳ ມາຈາກໃສ ໄປຈັ່ງໃດ ຢູ່ຕ່າງປະເທດນະ ໂອ້ ບໍ່ມີຜູ້ຢາກຄຸຍນຳຜົມ ຄຸນນີ້ມາຄຸຍກັບຜົມບໍ່ລັງກຽດ ຂອບຄຸນຫຼາຍ. ເພິ່ນກໍເລີຍເອົາເງິນໃຫ້ ເງິນໃຫ້ບໍ່ຫຼາຍດອກ ເພິ່ນກໍຂອບຄຸນ. ຍາມມື້ແລງເພິ່ນກໍທັງເງິນທັງຂະໜົມລະ ຍາມມື້ແລງຊິເອົາເງິນເອົາຂະໜົມໄປໃຫ້ ເພິ່ນວ່າ ພໍແລ້ວ ຜົມອີ່ມລະ ພໍແລ້ວ ໃຫ້ຍາມມື້ເຊົ້າ ຍາມມື້ແລງບໍ່ຕ້ອງ ຄັນມື້ອື່ນນີ້ມີຊີວິດອີກ ຈັ່ງໃຫ້ຜົມ ເພິ່ນວ່າ. ເພິ່ນວ່າ ໂອ້ ນີ້ລະຄົນພໍນະ ພໍ່ໃຫຍ່ຖະວິນເດ້ນີ້ ພໍ່ໃຫຍ່ຖະວິນ ດັດຊະນີເນາະ ໂອ້ຍ ຖະຫວັນເນາະ ລາວຫົວດີເດ້ ນີ້ລະ ເພິ່ນວ່າ ຂະໜາດຊິໃຫ້ອີກນະ ຜ ພໍລະ ຜົມວ່າ ມື້ອື່ນຄັນຜົມມີຊີວິດຈັ່ງໃຫ້ອີກ. ນີ້ຂະໜາດເຂົາວ່າເຮົາສາຍຕາເຮົາວ່າບໍ່ພໍລະນະ ລາວວ່ານີ້ລະຄືຄົນພໍນະ ໃຫ້ແລ້ວພໍກິນລະ ອາຫານກໍອີ່ມລະ ເງິນກໍພໍລະ ໃຫ້ບໍ່ຫຼາຍບາດ 10 ບາດ 20 ບາດ ມື້ອື່ນຄັນຍັງມີຊີວິດຈັ່ງໃຫ້ອີກ. ທີ່ເຮົາວ່າເຂົາບໍ່ພໍ ນີ້ລະຄົນພໍ ແຕ່ວ່າເຮົາພໍບາດ ເຮົາເບິ່ງກັນມີແຕ່ຄົນພໍ ໃຫ້ຜູ້ລະ 20,000 ເອົາມາອີກໂລດແມ່ນບໍ່? ເອົາ ຈົບນະ ຄິດພໍ້ພໍດີນະ. ນັ້ນລະເມືອງໂພ. ອ້າວ ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ ກຣາບ. ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ ກຣາບ ກຣາບ ກຣາບ.